ܒܘܩܪܘܟ ܒܢܝ̈ ܐܝܟܐ ܝܘܬ ܡܢ ܕܢܦܬܐ ܕܕܝܕܝ ܥܘܡܪܐ، ܒܬ ܓܘܒ ܠܘܟ ܒܫܪܝܪܘܬܐ، ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ̈ ܕܫܬܐ ܘܠܐ ܒܢܝ̈ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܐܘܦ ܙܐ ܠܐ ܝܘܢ. ܩܠܐ ܪܡܐ ܒܬܡܪ ܩܬܘܟ ܐܚܟܝ ܝܘܢ ܐܬܘܪܝܐ. ܐܝܢܐ ܡܢ ܗܕܝܐ ܚܕ ܢܘܗܪܐ ܝܗܒܢ ܩܬܘܟܘܢ ܝܐ ܐܬܘܪ̈ܝܐ ܕܕܘܢܝܐ، ܩܕ ܐܗܐ ܥܐܕܐ ܕܐܗܐ ܣܗܕܐ ܒܩܪܝܐ ܝܠܗ ܩܬܘܟܘܢ ܚܝܕܝܬܘܢ، ܫܘܬܐܣ̈ܐ ܒܢܝܬܘܢ، ܡܘܙܓܐ ܩܐ ܐܬܘܪܝܐ ܚܕܬܐ ܒܢܝܬܘܢ، ܩܕ ܒ2050 ܐܬܘܪ ܩܝܡܐ. ܗܘܝܬܘܢ ܐܚܬܘܢ ܟܠܘܟܘܢ ܒܣܝܡ̈ܐ ܩܕ ܐܕܝܐ ܫܪܝܟ ܠܘܟܘܢ ܥܡܢ. ܐܗܐ ܚܠܝܠܐ ܝܠܗ ܩܕ ܓܡܝܥܚ ܠܐܟܐ ܚܕ ܪܒܐ ܙܥܘܪܬܐ ܐܝܩܪܐ ܡܬܚ ܩܐ ܡܠܦܢܘ ܢܝܢܘܣ ܐܗܘ، ܩܐ ܟܠ ܕܐܢܝ ܫܘܠܢ̈ܐ ܩܕ ܗܘ ܩܐ ܐܘܡܬܢ ܩܐ ܕܝܢ ܥܒܝܕܐ ܝܠܗ. ܒܚܫܒܢ ܓܘ ܠܒܐ ܕܟܠܢ ܚܕ ܒܗܪܐ ܕܪܝܐ ܝܠܗ، ܓܘ ܠܒܐ ܕܟܠܢ ܚܕ ܪܓܫܬܐ ܕܪܝܐ ܝܠܗ. ܩܕ ܓܡܝܥܚ ܠܐܟܐ ܩܕ ܚܕ ܡܢܕܝ ܪܒܐ ܙܥܘܪܐ ܩܕ ܚܪܘ ܥܒܕܚ. ܐܕܝܐ ܒܛܠܒܚ ܡܢ ܡܝܩܪܐ ܬܓܒܪܢܐ ܩܕ ܫܪܟ ܠܐܟܐ ܘܩܒܠ ܠܘܟܘܢ ܒܫܝܢܐ. ܡܝܩܪܐ ܓܘܪܓ. ܒܫܠܡܐ ܐܝܩܪܐ. ܒܛܥܢܚ ܡܢܬܐ ܡܢ ܟܠܘܟܘܢ ܩܕ ܫܘܪܟܐ ܝܬܘܢ. ܐܢܐ ܡܢ ܓܒܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܠܘܣ ܐܢܓܠܣ، ܗܪ ܗܕܟܐ Safehouse Center، ܩܒܘܠܘܢ ܒܫܝܢܐ ܩܐ ܟܠܘܟܘܢ ܓܘ ܕܐܗܐ ܝܘܡܐ ܪܒܐ ܒܪܝܟܐ ܩܕ ܫܘܪܟܐ ܝܬܘܢ ܥܠ ܪܘܡܪܡܐ ܕܡܠܦܢܘ ܢܝܢܘܣ ܐܗܘ. ܐܢ ܟܐ ܬܘܢܝܬܐ ܐܝܬ ܗܘܐ ܠܢ، ܐܢ ܚܘܪܙܢ ܚܕܟܡܐ ܕܝܠܢ ܫܪܝܘܚ ܥܠܬܐ ܝܠܗ ܩܕ ܐܕܝܐ ܝܠܗ ܩܐ ܩܕܡܝܬܐ ܒܥܝܚ ܚܕ ܚܘܪܙܐ ܚܕܟܡܐ ܒܘܫ ܦܪܝܫܐ ܗܘܐ ܠܢ، ܣܒܒ ܕܗܘܐ ܠܢ Skype ܡܢ ܐܘܣܬܪܠܝܐ، ܚܘܝܪ̈ܘܬܐ ܕܡܠܦܢܘ ܢܝܢܘܣ ܐܗܘ، ܣܒܒ ܒܘܬ ܚܕ ܥܬܝܕܐ ܩܕ ܒܥܝܚ ܚܕ ܬܪܝ ܦܨܠ̈ܐ ܦܪ̈ܝܫܐ ܩܠܐ ܗܘܐ ܠܢ، ܚܕܟܡܐ ܟܐ ܬܘܢܝܬܐ ܐܝܬ ܗܘܐ ܠܢ. ܐܝܢܐ ܐܝܬܠܢ ܝܠ̈ܐ ܠܐܟܐ ܩܕ ܡܓܕ ܒܝܕܥܝܢܐ ܡܘ ܥܒܕܢܐ. ܐܕܝܘܡ ܝܠܗ ܓܡܝܥܚ ܥܠ ܐܝܩܪܐ ܕܡܠܦܢܘ ܢܝܢܘܣ ܐܗܘ. ܫܡܝܥܚ ܒܓܗܐ ܓܗܐ ܩܕ ܟܐ ܬܢܝ ܥܕܢܐ ܚܕ ܦܪܨܘܦܐ ܝܠܗ ܚܝܐ، ܚܕ ܘܪܕܐ ܝܗܒܝܬܘܢ ܒܘܫ ܨܦܝܝ ܝܠܗ، ܚܕ ܟܠܝܠܐ ܕܘܪܕܐ ܝܗܒܝܬܘܢ ܩܬܘ ܒܬܪ ܡܘܬܗ. ܐܝܢܐ ܡܠܦܢܘ ܢܝܢܘܣ ܐܗܘ ܩܐ ܕܝܢ ܠܐ ܝܠܗ ܡܘܢܝܚܐ، ܩܐ ܕܝܢ ܚܝܐ ܝܠܗ. ܝܠܗ ܚܕ ܥܒܘܕܐ، ܚܕ ܓܢܒܪܐ ܕܐܘܡܬܢ، ܩܕ ܪܒܐ ܣܪܣܬܝܬ̈ܐ ܡܘܚܙܝܐ ܠܗ ܩܐ ܕܝܢ، ܪܒܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܘܚܙܝܐ ܠܗ ܩܐ ܕܝܢ. ܐܘ ܦܘܠܚܢ̈ܐ ܩܕ ܢܝܢܘܣ ܐܗܘ ܥܒܝܕܐ ܠܗ ܩܐ ܕܝܢ ܗܝܟ ܥܕܢܐ ܠܐ ܦܝܫܝ ܡܘܢܫܝܐ. ܐܝ ܗܝܒܝ ܩܕ ܝܗܒܐ ܠܗ ܩܐ ܕܝܢ، ܥܕܢܐ ܕܟܠܝ ܗܘܐ ܠܐܟܐ ܒܓܗܐ ܠܒܠܘܟܘܢ ܝܥܢܝ ܟܠܝ ܗܘܐ ܠܐܟܐ ܗܡܙܘܡܐ ܒܣ ܕܗܝܒܝ ܩܐ ܐܘܡܬܢ، ܒܣ ܕ2050، ܒܣ ܕܦܪ̈ܝܫܐ ܦܪ̈ܝܫܐ، ܐܢܝ ܡܫܘܚܝܬ̈ܐ ܩܕ ܝܗܒܐ، ܐܢܝ ܡܫܘܚܝܬ̈ܐ ܠܐ ܡܝܬܝ. ܐܝܢܐ ܐܘܡܬܐ ܕܝܢ ܠܐ ܝܠܗ ܠܝܦܬܐ ܘܠܐ ܡܘܓܒ ܓܪܓ ܣܢܕܐ ܩܐ ܐܘܡܢ̈ܐ. ܐܕܝܘܡ ܓܪܓ ܕܘܟܐ ܠܐ ܝܗܒܐ ܓܘ ܕܐܗܐ ܥܕܢܐ. ܣܪܣܬܘܬܐ ܝܠܗ ܩܕ ܐܚܬܢ ܐܝܟ ܚܕܐ ܐܘܡܬܐ ܩܕ ܒܚܫܒܚ ܪܒܐ ܡܘܪܕܢܚ، ܐܝܢܐ ܪܒܐ ܒܨܘܪܝܬ̈ܐ ܐܝܬܠܢ. ܓܘ ܚܕܟܡܐ ܚܘܪܙܐ ܟܐ ܐܙܚܢ ܩܕ ܒܠܟܐ ܚܫܬܐ ܠܐ ܚܫܬܐ ܪܒܐ ܐܢܢܩܝܐ ܠܐ ܝܢܐ، ܐܝܢܐ ܓܘ ܚܕܟܡܐ ܚܘܪܙܐ ܓܪܓ ܩܕ ܐܙܚܢ ܠܐ ܝܘܚ ܒܪܚܫܐ. ܘܗܡܫܐ ܕܡܗܢܐ ܐܝܬܠܢ ܘܗܡܫܐ ܩܕ ܕܗܘܝ ܠܢ ܙܐ. ܪܒܐ ܥܕܢܘܟܘܢ ܠܐ ܒܥܝܚ ܕܘܟ، ܐܚܟܝ ܒܥܝܢ ܚܕ ܡܢܕܝ ܡܕܟܪܢܘܟܘܢ. ܬܚܡܘܢܢ ܩܕ ܗܘܝ ܠܢ ܓܠܕܘܬܐ ܚܕ ܓܘܓܡܝܬܐ ܕܣܝܥܬܐ ܕܐ ܒܬ ܒܢܚ ܥܠܘܗ، ܒܬ ܗܓܚ ܥܠܘܗ، ܩܕ ܗܘܝ ܠܢ ܟܠ ܫܢܬܐ ܚܕ ܝܘܡܐ ܥܠ ܐܝܩܪܐ ܕܐܘܡܢ̈ܢ. ܚܕ ܝܘܡܐ ܪܫܡܚ ܠܗ ܥܠ ܐܝܩܪܐ ܕܐܘܡܢ̈ܐ ܕܐܘܡܬܢ. ܩܕ ܗܘܐ international، ܠܐ ܐܚܟܝ ܠܐܟܐ ܓܘ Los Angeles ܝܢ ܡܢܕܝܢ̈ܐ ܐܚܪ̈ܢܐ. ܕܗܘܝ ܠܢ ܗܡܙܡܬܐ ܬܦܩܬܐ ܐܝܟ ܕܐܢܝ ܐܘܡܢ̈ܐ ܩܕ ܐܝܬܠܢ ܐܝܟ ܪܒܝ ܝܘܣܦ ܒܝܬ ܝܘܣܦ ܩܕ ܐܕܝܘܡ ܥܡܢ ܝܠܗ. ܩܕ ܗܘܝ ܠܢ ܚܕ ܣܝܩܝܘܡܐ، ܚܕ ܝܘܡܐ ܓܘ ܟܠ ܫܢܬܐ، ܓܡܥܚ ܥܠ ܐܝܩܪܐ ܟܠܗ ܕܐܘܡܢ̈ܐ ܕܐܘܡܬܢ. ܠܐ ܗܘܐ ܝܥܢܝ ܩܕ ܟܠ ܟܡܐ ܚܕ ܬܚܪܐ ܩܐ ܚܕ ܦܪܨܘܦܐ، ܐܚܟܝ ܗܘ ܝܘܡܐ ܪܫܡܚ ܠܗ. ܐܝܢܐ okay، ܛܠܒܬܐ ܡܢܘܟܘܢ ܐܠܗ، ܟܠ ܚܕ ܐܢܫܐ ܐܚܪܢܐ ܝܠܗ ܬܚܡܢܬܗ ܝܗܒܠ ܠܗ، ܐܢ ܒܝܕܥܝܐ ܝܠܗ ܚܕ نسبة ܕܚܕ ܝܘܡܐ، ܐܚܬܢ ܪܒܐ ܒܚܕܘܬܐ ܬܚܡܢܬܐ ܒܩܒܠܚ ܠܗ. ܐܚܬܢ ܡܢ ܟܠ ܫܘܬܐܣ̈ܐ، ܡܢ ܟܠ ܥܘܡܪ̈ܢܐ، ܡܢ ܟܠ ܓܒ̈ܐ ܟܝܕܚ ܠܗ. ܐܢ ܚܕܟܡܐ ܡܢ ܩܕ ܫܘܪܟ ܝܢܐ ܥܡܢ، ܐܝܟ AMO ܕܟܬܘܪ ܣܪܓܘܢ ܥܝܣܐ، ܒܫܝܢܐ ܐܬܝܬܘܢ، ܐܝܟ ܚܘܝܕܐ ܬܒܝܠܝܐ، ܡܝܩܪܐ ܐܝܪܢ ܒܝܬ ܟܘܠܝܐ، ܐܝܟ ܣܝܦܘ Center ܡܝܩܪ ܓܢܣ ܐܝܣܚܢ ܩܕ ܗܠܒܬ ܚܘܪܙܐ ܕܣܝܦܘ ܝܠܗ ܗܪ، ܐܝܟ ܩܫܐ ܐܬܢܣܝܘܣ ܩܕ ܗܡܫܐ ܝܠܗ ܣܢܕܢܐ ܕܚܘܪܙܐ ܫܘܬܦܘܬܐ ܪܒܐ ܒܫܝܢܐ ܐܝܢܐ ܗܪ ܕܗܝ ܥܕܢܐ ܐܕܝܘܡ ܐܝܬܠܢ ܚܕ ܐܪܚܐ ܪܒܐ ܓܢܒܪܐ، ܩܕ ܝܠܗ ܡܝܩܪܐ ܘܝܠܝܡ ܐܘܕܝܫ ܩܕ ܠܐܟܐ ܥܡܢ ܝܠܗ. ܪܒܐ ܐܢܫ̈ܐ ܒܠܟܐ ܫܡܝܥܐ ܝܢܐ ܒܣ، ܐܝܢܐ ܐܢܫ̈ܐ ܩܕ ܠܐ ܝܢܐ ܒܝܕܥܝܐ، ܝܠܗ ܚܕ ܡܢ ܕܐܢܝ ܪܚܘܛܐ ܕܡܪܬܘܢ ܕܐܘܡܬܢ، ܩܕ ܓܘ ܟܠܗ ܕܘܢܝܐ ܟܐ ܗܘܐ ܒܪܚܛܐ ܓܘ ܕܐܢܝ ܡܪܬܘܢ̈ܐ ܓܘܪ̈ܐ، ܟܐ ܗܘܝ ܒܝܕܥܚ ܡܢܗ ܡܢܗ، ܘܝܠܗ ܪܘܫܡܐ ܕܐܘܡܬܐ ܐܬܘܪ ܓܘ ܟܠܗ ܕܘܟܐ. ܓܘ ܕܐܗܐ ܣܗܡܐ ܐܢܐ ܒܣܦܢ ܚܘܪܙܐ ܡܝܩܪܬܐ ܠܝܢܕܐ ܩܕ ܠܒܠ ܩܕܡܝܐ ܗܘܝܬܘܢ ܒܣܝܡ̈ܐ ܡܢܕܝ ܫܪܝܟܝܬܘܢ، ܐܝܬ ܠܝ ܗܝܒܝ ܨܦܝܝ ܪܒܐ ܡܫܓܢ ܥܝܕܐ. ܐܕܝܐ ܒܬ ܚܙܝܬܘܢ ܚܕ ܕܢܐ video ܡܢ ܬܚܡܢܝܬ̈ܐ ܕܐܢܫ̈ܐ ܡܫܡܗ̈ܐ ܩܕ ܐܚܢܢ ܓܢܢ ܐܝܬܠܢ ܓܘ ܐܘܡܬܢ، ܩܕ ܡܝܩܪܐ ܦܪܕܪܝܟ ܡܚܙܐ ܠܗ ܩܬܘܟܘܢ. ܒܛܠܒܢ ܩܕ ܓܫܩܝܬܘܢ ܠܗ ܩܕ ܚܙܚ ܐܢܫ̈ܐ ܬܚܡܢܢ̈ܐ ܕܓܢܢ، ܐܢܫ̈ܐ ܥܠܝ̈ܐ ܕܓܢܢ ܡܘ ܬܚܡܢܬܐ ܕܦܠܘܢ ܒܣ ܡܝܩܪܐ ܡܠܦܢܘܢܝ ܢܘܣܐ. ܠܐ ܘܐܠܦܝܐ ܕܠܐ، ܐܬܘܪ ܦܝܫܐ ܘܙܒܢܐ ܒܫܬܩ، ܐܬܘܪ ܦܝܫܐ ܘܬܐܪܝܟ ܒܣܓܕ، ܐܬܘܪ ܦܝܫܐ ܘܒܘܪܓܐ ܒܝܣܩ، ܐܬܘܪ ܦܝܫܐ ܘܗܝܟ ܠܐ ܢܦܠܐ. ܢܝܢܘܣ ܐܚܘ، ܡܚܘܪܐ ܕܕܪܐ ܕ20، ܡܠܦܢܐ ܕܗܝܝܘܬܐ ܘܫܡܐ ܐܬܘܪܝܐ ܒܡܫܘܚܝܬ̈ܗ ܟܡ ܓܢܒܪ̈ܐ. ܩܡ 25 ܫܢ̈ܐ، ܡܚܘܪܐ ܡܫܡܗܐ ܡܠܦܢܘ ܢܝܢܘܣ ܐܚܘ ܬܦܝܩ ܠܝ ܒܝܗ ܓܘ ܚܕ ܒܝܬܐ ܐܬܘܪܝܐ، ܓܘ ܚܕܐ ܡܫܬܘܬܐ. ܐܝܡܢ ܫܡܥ ܠܝ ܩܠܗ، ܕܪܒܐ ܗܡܫܐ ܫܡܝܥܬܘܢ ܗܘܐ ܠܗ ܓܘ ܪܕܝܘܝܐ ܕܐܬܘܪܝܐ ܓܘ ܫܝܟܓܘ، ܐܝܩܪܝ ܗܘܐ ܠܗ ܩܠܐ ܕܐܠܗܐ. ܒܕܗܘ ܠܝܠܐ ܪܒܐ ܛܘܒܢܬܢ ܗܘܐ ܩܕ ܚܙܐ ܠܝ ܩܬܗ ܡܪܐ ܡܫܘܚܝܬ̈ܐ ܘܟܠܢ ܦܘܪܬܠܢ ܐܚܢܢ ܐܘܡܢ̈ܐ ܘܚܙܐ ܠܢ ܥܓܒܘܬܐ ܕܩܠܗ. ܐܝܢܐ ܠܐ ܝܗܘܐ ܒܣ ܐܚܟܝ ܥܓܒܘܬܐ ܕܩܠܗ، ܝܗܘܐ ܡܪܬܐ ܕܡܫܘܚܝܬ̈ܐ ܡܢ ܪܘܚܐ ܕܝܗ ܐܘܡܬܢܝܬܐ ܘܡܢ ܠܒܗ ܫܪܝܪܐ ܩܐ ܕܐܗܐ ܐܘܡܬܐ ܐܫܘܪܝܬܐ. ܐܝܬ ܠܝ ܐܝܩܪܐ ܘܫܘܗܪܐ ܒܕܐܗܐ ܡܚܘܪܐ ܡܥܓܒܢܐ، ܩܕ ܝܠܗ ܚܕ ܡܢ ܠܘܚ̈ܐ ܡܓܘܒܝ̈ܐ ܩܐ ܕܐܗܐ ܡܠܬ ܐܫܘܪܝܬܐ، ܠܘܚ̈ܐ ܟܡ ܥܬܝܩ̈ܐ ܘܟܡ ܚܕܬ̈ܐ. ܐܝܟ ܚܕܐ ܒܪܬܐ ܩܐ ܕܝܗ، ܝܠܗ ܒܒܐ ܩܐ ܕܝܝ ܪܘܚܢܝܐ. ܐܣܘܪܐ ܕܝܢ ܝܠܗ ܐܠܗܐ ܐܫܘܪ، ܘܝܡܢ ܝܠܗ ܕܪܓܘܫܬܐ ܕܡܪܕܘܬܐ، ܐܢ ܝܠܗ ܐܘܡܬܢ ܐܬܘܪܝܬܐ. ܡܟܘܦܢ ܪܫܐ ܩܕܡܝܬܗ، ܘܒܚܕܝܐ ܝܘܢ ܩܕ ܗܡܫܐ ܟܐ ܚܙܢ ܠܗ ܒܦܨܝܚܘܬܐ ܘܒܕܪ̈ܥܢܐ ܟܡ ܦܬܝܚ̈ܐ، ܡܐܟ ܚܕܐ ܒܪܬܐ ܩܐ ܕܝܗ، ܟܐ ܩܒܠ ܠܝ ܘܟܐ ܝܗܒܠ ܠܝ ܗܘ ܢܘܗܪܐ ܘܝܗܒܠ ܠܝ ܗܝ جرأة ܩܕ ܙܡܪܚ ܒܕܐܗܐ ܠܫܢܐ ܩܕܝܫܐ. ܡܢ ܣܒܒ ܐܝܡܢ ܓܫܩܚ ܒܝܗ، ܟܐ ܚܙܚ ܥܠܝܘܬܐ ܕܡܫܘܚܝܬ̈ܐ ܘܙܡܪܐ ܐܬܘܪܝܐ ܘܚܒܪ̈ܢܐ ܟܡ ܫܦܝܪ̈ܐ. ܐܕܝܘܡ ܝܘܡܐ ܒܐܬܝܐ ܝܘܚ ܓܘ ܕܐܗܐ ܙܒܢܐ ܚܕܬܐ، ܒcomputers، ܒFacebook ܘYouTube ܘwebsites، ܒܚܙܝܐ ܝܘܚ ܐܢܢܩܝܘܬܐ ܕܚܕ ܡܚܘܪܐ ܡܫܡܗܐ، ܚܕ scholar، ܚܕ ܣܬܘܢܐ ܟܡ ܥܠܝܐ، ܩܕ ܝܠ̈ܐ ܕܝܢ ܕܐܕܝܘܡ، ܠܐ ܐܚܟܝ ܐܢ ܕܥܒܪ ܘܕܥܬܝܕ ܩܕ ܝܕܥܝ ܡܢܝ ܝܠܗ ܢܝܢܘܣ ܐܚܘ. ܢܝܢܘܣ ܐܚܘ ܝܠܗ ܚܕ ܫܡܐ ܩܕ ܐܢܫ̈ܐ ܟܐ ܠܙܡ ܘܓܪܓ ܝܕܥܝ ܠܗ، ܡܢ ܣܒܒ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܦܝܫܬܐ ܝܠܗ ܡܘܟܡܠܬܐ ܡܢ ܐܒܗ̈ܬܢ، ܡܢ ܗܟܪܝ، ܡܢ ܛܘܪ ܥܒܕܝܢ ܘܩܡܫܠܘ. ܐܝܢܝ ܕܝܠܗ ܚܕ ܡܢܕܝ ܪܒܐ ܬܫܥܝܬܢܝܐ ܓܘ تاريخ ܡܠܦܘܢܘ ܢܝܢܘܣ ܐܚܘ، ܕܡܩܪܒܚ ܠܗ ܩܐ ܝܠܕ̈ܐ ܕܐܕܝܘܡ، ܩܐ ܕܐܢ ܝܠܕ̈ܐ ܕܐܕܝܘܡ ܡܩܪܒܝ ܠܗ ܩܐ ܝܠܕ̈ܐ ܕܥܬܝܕ. ܐܝܐ ܝܠܗ ܡܝܙܠܬܐ ܕܡܚܘܪ̈ܐ، ܡܝܙܠܬܐ ܕܐܘܡܢ̈ܐ ܘܐܡܢܘܬܐ ܕܝܢܐ ܡܚܘܝܐ ܐܗܐ ܠܫܢܐ ܩܕܝܫܐ ܕܐܘܡܬܢ ܐܫܘܪܝܬܐ. ܟܠ ܐܘܡܘܬ̈ܐ ܐܝܬ ܠܗܘܢ ܙܝܢܐ ܦܪܝܫܐ ܦܪܝܫܐ، weapons. ܐܡܪܝܟܐ ܐܝܬ ܠܗܘܢ nuclear weapons، China ܐܝܬ ܠܗܘܢ ܒܠܝܘܢ̈ܐ ܕܐܢܫ̈ܐ. ܐܚܢܢ ܐܬܘܪ̈ܝܐ، ܙܝܢܐ ܟܣܝܐ ܕܝܢ، secret weapon ܕܝܢ ܝܠܗ ܡܠܦܘܢܘ ܢܝܢܘܣ ܐܚܘ. ܡܓܕ ܡܠܦܘܢܘ ܢܝܢܘܣ ܗܘܝܐ ܝܠܗ ܚܕ ܚܡܛܐ ܕܟܫܝܪܘܬܐ ܩܐ ܐܢܐ ܥܒܘܕ̈ܐ ܕܝܢ ܐܝܟܐ ܕܗܘܐ، ܟܠ ܐܬܪܐ ܕܝܢܐ، ܐܝܡܢ ܒܚܙܝܐ ܝܠܗ ܗܘ ܕܪܓܐ ܕܟܫܝܪܘܬܐ ܕܐܢܐ ܥܒܘܕ̈ܐ ܒܨܠܝܐ ܝܠܗ، ܬܪܝ ܡܚܒܪ̈ܝܬܐ ܚܙܬ ܚܕ ܪܚ ܐܚܪܬܐ، ܟܠܗ ܦܠܚܐ ܝܢܐ ܚܕ ܪܚ ܐܚܪܬܐ، ܝܣܘܪܐ ܒܚܠܨܗ ܝܠܗ ܥܡ ܥܘܕܠܐ ܒܫܒܩܐ ܗܝ ܟܫܝܪܘܬܐ ܒܣܩܐ ܚܕ ܪܚ ܐܚܪܬܐ. ܚܕ ܡܢܕܝ ܪܒܐ ܡܥܓܒܢܐ ܝܠܗ، ܕܐܢܐ ܒܚܝܘܬܝ ܗܠ ܗܕܝܐ ܠܐ ܝܘܢ ܚܙܝܐ ܚܕ ܐܢܫܐ ܡܐܟ ܡܠܦܘܢܘ ܢܝܢܘܣ ܒܕܘܙܘܬܐ. ܡܢ ܐܢ ܗܘܐ ܥܘܡܪܝ 16، 17 ܓܗܐ ܩܕܡܝܬܐ ܬܦܝܩ ܠܝ ܒܡܠܦܘܢܘ ܒToronto، Canada، ܚܕ ܦܪܣܬ ܝܗܘܐ ܩܕ ܡܘܠܘܚ ܠܗ ܗܝ ܚܘܒܐ ܕܐܘܡܬܝ، ܐܢܐ ܫܥܪ̈ܐ ܕܝܗ ܘܗܡܙܡܬܐ ܡܢܗ. ܚܕ ܩܨܬ ܐܡܪܢ ܩܬܘܟܘܢ ܩܕ ܓܘ Lebanon ܥܕܢܐ Civil War، ܐܢܐ ܗܘ ܣܕܪܐ ܕܦܠܫ̈ܐ ܐܬܘܪ̈ܝܐ، ܩܕܡ ܥܒܪܝ ܗܘܘ ܦܠܫܐ ܫܡܥܝ ܗܘܘ ܐܢܐ ܫܥܪ̈ܐ ܕܡܠܦܘܢܘ ܢܝܢܘܣ، ܩܕ ܝܗܒܐ ܠܗ ܗܘ ܠܒܐ ܩܕ ܕܒܚܝ ܩܐ ܐܘܡܬܝܗܝ. ܝܥܢܝ ܚܕ ܚܝܠܐ ܝܗܒܠܬܐ ܝܠܗ ܩܐ ܟܠ ܐܢܫܐ ܒܡܘܕܝ ܕܒܚܬܐ ܕܝܗܒܐ ܝܠܗ، ܡܢ ܥܕܢܐ، ܡܢ ܚܝܠܐ، ܡܢ ܚܝܘܬܐ. ܡܠܦܘܢܘ ܝܗܘܐ ܗܘ ܙܝܢܐ ܟܣܝܐ، our secret weapon، ܗܘܝܐ ܝܠܗ ܟܠܗ ܚܝܘܬܐ، ܘܒܚܫܒܢ ܐܘܦ ܓܘ ܕܥܬܝܕ ܗܡܫܐ ܗܘܝ ܗܘ ܙܝܢܐ ܟܣܝܐ ܕܝܢ. ܒܫܪܝܪܘܬܐ ܬܢܝܢ ܩܬܘܟܘܢ ܩܕ ܐܢܐ ܠܐ ܝܘܢ ܗܘܐ ܚܬܪܓܡ ܒܡܠܦܢܐ ܢܝܢܘܣ ܐܗܘ، ܡܢ ܣܒܒ ܠܐ ܝܘܢ ܗܘܐ ܫܡܝܥܐ ܒܣ ܝܢ ܬܦܝܩܐ ܒܝܗ ܡܢ ܩܕܡ ܚܕ 10 ܫܢ̈ܐ ܡܢ ܗܕܝܐ، ܕܬܦܝܩ ܗܘܐ ܠܝ ܒܝܗ ܓܘ ܚܕ ܓܡܥܬܐ ܐܘܡܬܢܝܬܐ ܓܘ ܡܕܝܢܬܐ ܕܫܝܟܓܘ. ܒܗܝ ܥܕܢܐ ܩܡ ܡܕܥ ܠܗ ܓܢܗ ܒܝܝ، ܗܘܝܢ ܚܕܟܡܐ ܚܝܒܐ ܣܒܒ ܠܐ ܝܘܢ ܗܘܐ ܚܬܪܓܡ ܒܝܗ، ܠܐ ܝܕܥܢ ܗܘܐ ܪܒܐ ܒܣ ܕܝܗ. ܩܡ ܝܗܒܠ ܗܘܐ ܠܝ ܚܕ كاسيت ܕܐܝܬ ܗܘܐ ܥܠܗ ܡܫܘܚܝܬ̈ܐ ܕܝܗܘܐ ܟܬܝܒܐ. ܫܩܝܠ ܠܝ ܡܢܝ ܘܚܫ ܠܝ ܠܒܝܬܐ ܘܡܫܡܥ ܠܝ ܥܠܗ ܚܕ ܓܗܐ، ܬܪܝ ܓܗ̈ܐ، ܬܠܬ ܓܗ̈ܐ. ܗܠܒܬ ܝܗܘܐ ܒܘܬ ܠܥܙܐ ܡܥܪܒܝܐ، ܝܠܗ ܚܕܟܡܐ ܢܘܟܪܝܐ ܥܠܝ، ܐܢܐ ܠܥܙܝ ܝܗܘܐ ܡܕܢܚܝܐ. ܐܝܬ ܗܘܐ ܚܕܟܡܐ ܡܢܝܗܝ ܒܠܥܙܐ ܡܕܢܚܝܐ. ܐܝܢܐ ܟܠܫ ܠܝ ܩܕ ܡܨܐ ܠܝ ܕܝܠܦܢ، ܐܘ ܕܝܠܦܢ ܠܥܙܐ ܡܥܪܒܝܐ، ܕܡܨܐ ܠܝ ܦܪܡܝܢ ܡܘܕܝ ܝܗܘܐ ܡܠܦܢܐ ܢܝܢܘܣ ܐܗܘ ܬܢܘܝܐ ܩܐ ܡܠܬ. ܦܪܝܫܐܝܬ، you know، ܟܠܫܬܐ ܕܡܠܬ ܒܐܢܝ ܫܢ̈ܐ، 50 ܫܢ̈ܐ ܕܥܒܝܪ ܠܗܘܢ، ܩܕ ܡܨܝܐ ܚܡܝܐ ܗܘܝܘܬܐ ܕܝܗ ܓܘ ܐܬܪܐ ܕܒܒܢ ܘܝܡܢ. ܘܗܠ ܗܕܝܐ ܟܠ ܒܝܢܐ ܕܡܫܡܥܢ ܥܠܝܗܝ، ܒܘܫ ܝܠܦܢ ܡܢܝܗܝ، ܣܒܒ ܒܘܫ ܡܨܝܢ ܥܒܪܢ ܓܘ ܥܘܡܩܐ ܕܐܢܝ ܚܒܪ̈ܢܐ ܕܝܠܗ ܐܡܝܪܐ ܡܠܦܢܐ ܢܝܢܘܣ ܐܗܘ، ܐܢܝ ܕܒܦܝܫܝ ܚܝ̈ܐ ܗܠ ܐܒܕ. ܩܠܐ ܐܠܗܝܐ ܕܡܓܕ، secret weapon. ܐܢܝ ܚܒܪ̈ܢܐ ܝܗܘܐ ܩܕ ܡܠܦܢܘ ܢܝܢܘܣ ܐܗܘ ܐܢܫ̈ܐ ܒܝܕܥܝܐ ܝܗܘܐ. ܡܓܕ ܐܢܝ ܚܒܪ̈ܢܐ ܪܒܐ ܪܒܐ ܚܝܠܢ̈ܐ ܝܢܐ ܐܢ ܬܚܡܢܚ ܥܠܝܗܝ. ܒܣܝܡܐ ܪܒܐ ܡܝܩܪܐ ܦܪܕܪܝܟ ܩܕ ܐܗܐ video ܡܢܢ ܫܪܝܟ ܠܘܟ. ܐܕܝܐ ܒܚܫܒܢ Skype ܚܐܨܪ ܝܠܗ ܕܘܙ. Okay. ܐܝܬܠܢ، ܒܥܝܚ ܩܒܠܚ ܒܫܝܢܐ ܩܐ ܡܝܩܪܐ David David، ܩܕ ܝܠܗ Regional Secretary AUA Australia and New Zealand، and ܡܝܩܪܐ Hermes Shahin, Deputy Secretary General of AUA Australia Chapter. ܒܐܘܪܚܐ ܕSkype ܒܬ ܡܩܪܒܝ ܠܢ ܟܡܐ ܢܘܗܪ̈ܐ ܫܦܝܪ̈ܐ ܘܬܚܪ̈ܘܢܝܐ ܩܕ ܐܢܝ ܐܝܬܠܗܘܢ ܡܢ ܡܝܩܪܐ ܢܝܢܘܣ ܐܗܘ. ܩܕܡܝܬܐ ܒܝܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟܘܢ، ܘܒܢܝ̈ ܐܘܡܬܝ ܡܘܚܒ̈ܐ ܟܠ ܐܝܟܐ ܕܒܚܙܝܐ ܝܢܐ ܠܕܐܗܐ ܙܘܠ ܚܙܘܐ. ܩܕܡܝܬܐ ܐܝܬܠܢ ܛܥܢܬܐ ܕܡܢܬܐ ܓܘܪܬܐ ܡܢ ܡܪܝܙܢ̈ܐ ܕܐܗܐ ܚܘܪܙܐ ܐܢܢܩܝܐ ܘܝܗܒܠܬܐ ܕܦܪܣܬ ܩܬܢ ܙܘܕܐ ܡܢ ܬܪܝ ܫܢ̈ܐ ܠܫܘܢܝܐ ܕܡܚܘܪܐ ܡܫܡܗܐ ܕܐܘܡܬܢ ܐܬܘܪܝܬܐ ܡܢܚܐ ܕܢܝܢܘܣ ܐܗܘ، ܗܘ ܕܫܘܢܝ ܠܗ ܡܢ ܕܐܗܐ ܥܠܡܐ ܝܘܡܐ ܬܪܘܫܒܐ ܣܝܩܘܡܐ ܕ15 ܬܡܘܙ 2013. ܡܢܚܐ ܕܢܝܢܘܣ ܘܫܪܟܐ ܐܝܟ ܢܝܢܘܣ ܣܩܠܗ ܝܢܐ ܬܫܥܝܬܐ ܕܘܢܝܬܐ ܕܐܘܡܬܢ، ܘܪ̈ܘܚܬܝܗܝ ܝܢܐ ܗܘܝܐ ܟܘܟܒ̈ܐ ܒܠܒܨܢ̈ܐ ܓܘ ܪܩܝܥܐ ܕܚܝܘܬܢ. ܡܢܚܐ ܝܗܘܐ ܚܕ ܐܘܡܬܢܝܐ ܟܫܝܪܐ ܘܥܒܘܕܐ ܫܪܝܪܐ ܕܡܘܩܪܒ ܠܗ ܚܠܡܬ ܘܦܘܠܚܢ̈ܐ ܛܒ̈ܐ ܩܐ ܒܢܝ̈ ܐܘܡܬܐ ܐܬܘܪܝܬܐ ܓܘ ܟܠܗ ܬܒܝܠ، ܘܦܪܫܬܗ ܫܒܝܩ ܠܗ ܚܕ ܣܦܝܩܘܬܐ ܪܒܐ ܓܘܪܬܐ ܘܚܕܟܡܐ ܕܟܪ̈ܐ ܠܐ ܡܬܢܫܝܢ̈ܐ ܓܘ ܠܒܐ ܕܟܠܗ ܒܢܝ̈ ܐܘܡܬܐ ܘܚܒܪ̈ܘܬܗ ܘܢܫܘܬܗ. ܠܝܬ ܚܕ ܡܢܕܝ ܒܘܫ ܛܝܡܢܐ ܓܘ ܚܝ̈ܐ ܕܚܕ ܐܘܡܬܢܝܐ ܫܪܝܪܐ ܫܒܘܩ ܡܢ ܚܕܟܡܐ ܕܟܪ̈ܐ ܒܣܝܡ̈ܐ ܕܫܒܩ ܠܗܘܢ ܩܐ ܒܢܝ̈ ܐܘܡܬܐ ܒܕܒܚܬܐ ܡܢ ܥܕܢܐ ܘܒܘܣܡܐ ܕܚܝܘܗ ܘܚܘܒܛܐ ܠܐ ܡܬܫܪܝܢܐ ܠܢܝܫܐ ܕܡܩܪܒܬܐ ܕܚܠܡܬ ܩܐ ܐܘܡܬܐ ܐܬܘܪܝܬܐ. ܐܢܝ ܝܗܘܘ ܕܝܠܝܬ̈ܐ ܫܦܝܪ̈ܐ ܘܦܘܪܥܢܐ ܕܝܗܒܐ ܠܗ ܢܝܢܘܣ ܩܐ ܐܘܡܬܐ ܓܘ ܡܬܚܐ ܕ50 ܫܢ̈ܐ ܕܚܝܘܬܐ. ܡܪܝܐ ܐܠܗܐ ܝܗܒܐ ܗܘܐ ܩܐ ܡܢܚܐ ܕܢܝܢܘܣ ܚܕܟܡܐ ܚܠܥܬ̈ܐ ܪܒܐ ܫܦܝܪ̈ܐ. ܚܕ ܡܢܝܗܝ ܝܗܘܐ ܡܠܚܡܬܐ ܘܟܬܒܬܐ ܕܫܥܪ̈ܐ ܒܬܪܝ ܠܥܙ̈ܐ ܕܐܘܡܬܢ ܐܬܘܪܝܬܐ، ܠܥܙܐ ܡܥܪܒܝܐ ܘܡܕܢܚܝܐ. ܐܝܢܐ ܐܘܦ ܙܐ ܩܡ ܝܗܒܠ ܠܗ ܚܕ ܚܠܥܬ ܒܘܫ ܛܝܡܢܬܐ، ܐܝ ܕܝܗܘܐ ܚܘܒܐ ܕܐܘܡܬܐ ܐܬܘܪܝܬܐ. ܡܢܚܐ ܟܐ ܡܚܒ ܗܘܐ ܠܐܘܡܬܐ ܒܟܠ ܨܦܝܘܬܐ ܘܫܪܝܪܘܬܐ، ܘܟܠܗ ܫܥܪܗ ܝܗܘܐ ܡܙܝܓܐ ܚܘܒܐ ܕܐܘܡܬܐ ܘܡܪܥܫܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܘܕܪܝܬܐ ܕܐܝܪܬ ܘܗܝܒܝ ܘܚܘܒܐ ܐܘܡܬܢܝܐ ܓܘ ܠܒܝܗܝ. ܡܢ ܫܢ̈ܐ ܕܥܠܝܡܘܬܐ ܒܗܘܝܐ ܝܠܗ ܗܕܡܐ ܓܘ ܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܘܐܝܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܫܬܘܣܐ ܝܠܗ، ܒܗܘܝܐ ܝܠܗ ܠܐ ܐܚܟܝ ܗܕܡܐ ܥܒܘܕܐ ܕܚܘܝܕܐ، ܐܝܢܐ ܐܘܦ ܙܐ ܓܘܫܪܐ ܒܝܠ ܛܟܣܬܐ ܘܚܘܝܕܐ ܘܒܝܠ ܦܘܐ ܡܥܪܒܝܐ ܘܡܕܢܚܝܐ ܕܐܘܡܬܐ ܐܬܘܪܝܬܐ. ܒܬ ܕܟܪܚ ܠܡܢܚܐ ܕܢܝܢܘܣ ܕܐܝܡܘܬܐ، ܒܘܬ ܫܥܪܗ ܡܫܫܢ̈ܐ ܘܡܪܥܫܢ̈ܐ ܘܢܨܝܚܬܗ ܐܘܡܬܢܝ̈ܐ ܛܝܡܢ̈ܐ ܘܚܘܒܐ ܕܐܝܬ ܗܘܐ ܠܗ ܩܐ ܒܢܝ̈ ܐܘܡܬܐ ܐܬܘܪܝܬܐ. ܦܪܝܫܐܝܬ ܐܢܝ ܕܟܪ̈ܐ ܫܦܝܪ̈ܐ ܘܬܫܥܝܬܢܝ̈ܐ ܕܫܒܝܩܐ ܠܗ ܥܡܢ ܒܝܘܡܐ ܕܓܠܚܬܐ ܕܩܝܡܬܐ ܕܣܗܕ̈ܐ ܐܬܘܪ̈ܝܐ، ܘܡܫܘܚܬܐ ܫܝܫܢܬܐ ܐܬܘܪܝܐ ܚܕܬܐ، ܘܩܘܠܐ ܕܝܗܒܠܗ ܩܐ ܙܘܕܐ ܡܢ 3000 ܓܢܬ̈ܐ ܕܝܗܘܘ ܗܕܝܪ̈ܐ ܬܡܐ، ܒܚܒܫܐ ܐܢܫ̈ܐ ܕܚܘܟܡܐ ܕܐܡܝܪܗ ܐܬܘܪ ܒܬ ܩܝܡܐ ܓܘ 2050. ܐܦܢ ܦܓܪܢܐܝܬ ܠܐ ܝܠܗ ܥܡܢ، ܐܝܢܐ ܫܘܦܗ ܒܬ ܦܐܫ ܗܡܫܐ ܓܘ ܠܒܘ̈ܬܢ، ܘܪܘܚܗ ܡܟܝܟܬܐ ܘܒܣܝܡܬܐ ܕܗܘܝܐ ܒܕܐܝܡܘܬܐ ܓܘ ܬܚܡܢܝܬ̈ܢ ܘܨܠܡܢܝܬ̈ܢ. ܩܒܘܠܐ ܝܘܚ ܩܐ ܪܘܚܐ ܕܡܢܚܐ ܕܢܝܢܘܣ ܘܫܪܟܐ ܕܥܒܘܕ̈ܐ ܐܘܡܬܢܝ̈ܐ ܕܦܠܝܚܐ ܝܢܐ ܒܡܗܘܡܢܘܬܐ ܘܫܪܝܪܘܬܐ ܩܐ ܐܘܡܬܢ ܐܬܘܪܝܬܐ، ܕܐܚܢܢ ܒܬ ܐܙܠܚ ܥܠ ܐܘܪܚܐ ܕܚܝܫܐ ܠܗ ܐܗܐ ܡܢܚܐ ܘܡܢܚ̈ܐ ܐܚܪ̈ܢܐ ܠܬܡܡܬܐ ܕܢܝܫܐ ܩܕܝܫܐ ܕܗܘܡܢܐ ܝܗܘܐ ܒܕܝܗ، ܩܐ ܩܢܝܬܐ ܕܙܕܩܐ ܕܐܘܡܬܐ ܐܬܘܪܝܬܐ ܕܚܝܝ ܒܢܘܢ̈ܗ ܒܚܐܪܘܬܐ ܥܠ ܐܪܥܐ ܕܐܒܗ̈ܬܢ ܩܕܝܫܬܐ. ܡܢ ܓܒ ܟܠܗ ܪ̈ܚܡܢ ܓܘ ܣܝܥܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܩܪܘܒܐ ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܡܢܚܐ، ܩܐ ܒܪܘܢܗ ܘܒܢܬܗ ܘܒܪܙܘܓܗ ܘܟܠܗ ܪ̈ܚܡܐ ܘܚܙܡܢ̈ܐ ܘܟܠܗ ܚܒܪ̈ܘܬܗ ܘܒܢܝ̈ ܐܘܡܬܢ، ܘܒܛܠܒܐ ܝܘܚ ܕܡܪܝܐ ܐܠܗܐ ܡܢܝܚ ܠܪܘܚܐ ܕܡܢܚܐ ܕܢܝܢܘܣ ܘܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܛܝܡܢ̈ܐ ܕܡܢܬܐ ܝܘܚ ܡܢܘܟܘܢ ܡܢܕܪܫ ܕܝܗܒܠܘܟܘܢ ܦܪܣܬ ܩܐ ܕܝܢ ܕܗܘܚ ܐܘܦ ܐܚܢܢ ܫܪ̈ܟܢܐ ܘܚܕ ܬܪܝ ܚܒܪ̈ܢܐ ܡܢ ܩܝܘܕܐ ܕܠܒܢ ܐܡܪܚ ܩܐ ܒܘܬ ܚܛܪ ܕܡܢܚܐ ܕܢܝܢܘܣ. ܗܘܝܬܘܢ ܒܣܝܡ̈ܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܐ ܝܘܢ ܕܝܘܝܕ، ܗܡܙܡܢ ܡܢܘܟܘܢ ܡܢ ܐܘܣܬܪܠܝܐ، ܡܕܝܢܬܐ ܕܣܝܕܢܝ. ܫܠܡܐ ܘܚܘܒܐ ܐܬܘܪܝܐ ܩܒܠܘܢ. ܒܥܝܢ ܒܚܕ ܐܝܩܪܐ ܪܒܐ ܓܘܪܐ ܬܢܢ ܩܕ ܡܝܩܪܐ ܦܪܕܪܝܟ ܕܘܡܢ، ܗܘܝܬܘܢ ܒܣܝܡ̈ܐ ܒܡܨܥܝܘܬܐ ܕܝܘܟܘܢ، ܕܗܘܝܠܢ ܡܨܝܢ̈ܐ ܕܐܕܝܘܡ ܝܬܒܚ ܦܬܐ ܠܦܬܐ ܒܐܘܪܚܐ ܕSkype، ܘܐܡܪܚ ܚܕܟܡܐ ܚܒܪ̈ܢܐ ܥܠ ܐܝܩܪܐ ܕܡܢܚܐ، ܕܚܕ ܓܗ̈ܐ ܐܬܝܐ ܡܢ ܠܒܢ ܐܡܪܚ ܡܢܚܐ، ܣܒܒ ܐܘܢ ܝܠܗ ܚܝܐ، ܓܘ ܠܒܢ ܝܠܗ، ܘܥܡܢ ܝܠܗ ܒܚܝܐ ܝܘܡܐ ܒܝܘܡܐ، دقيقة بدقيقة، ساعة بساعة، ܡܠܦܢܐ ܢܝܢܘܣ ܐܚܘ، ܕܠܐ ܐܬܐ ܡܢ ܫܘܠܐ. ܐܝܢܐ ܒܥܝܢ ܫܩܠܢ ܐܗܐ ܦܪܣܬ ܐܡܪܢ ܡܝܩܪܐ ܦܪܝܕܪܝܟ ܗܘܝܬܘܢ ܒܣܝܡܐ ܩܐ ܟܠ ܡܪܝܙܝܬܘܟܘܢ، ܩܐ ܚܙܝܬܘܟܘܢ، ܘܩܐ ܕܐܗܐ ܫܘܦܐ ܕܐܕܝܘܡ ܕܝܠܗ ܦܝܫܐ ܡܘܪܝܙܐ ܒܫܘܬܦܘܬܐ ܐܬܘܪܝܬܐ ܕܐܡܪܝܟܐ، ܕܡܕܝܢܬܐ ܕܟܠܝܦܘܪܢܝܐ، ܡܕܒܪܢܐ ܐܚܘܢܢ ܓܘܪܓ ܗܘܪܡܙ، ܘܟܠ ܣܝܥܬܐ ܡܕܒܪܢܬܐ ܕܐܗܐ ܫܘܬܦܘܬܐ ܚܩܝܪܬܐ ܐܬܘܪܝܬܐ ܕܟܠܝܦܘܪܢܝܐ. ܗܪ ܒܗܝ ܥܕܢܬܐ ܒܫܩܠܢ ܐܗܐ ܦܪܣܬ، ܐܝܟ ܒܝܕܥܝܐ ܝܘܢ، ܡܝܩܪܬܐ MC ܩܕ ܝܠܗ ܠܝܢܕܐ ܐܒܪܗܝܡ، ܫܠܡܢ ܚܘܒܢ ܘܐܝܩܪܢ، ܘܦܪܝܫܐܝܬ ܩܐ ܚܒܪܗ ܫܪܝܪܐ، ܝܘܣܦ ܕܝܘܣܦ، ܕܒܝܕܥܝܐ ܝܘܢ ܝܠܗ ܐܪܚܐ ܕܐܝܩܪܐ، ܩܕ ܐܘܢ ܝܠܗ ܗܕܝܐ ܒܙܘܬܐ ܦܝܫܐ ܐܝܟ ܚܒܪܐ ܩܘܪܒܐ ܕܢܝܢܘܣ ܐܚܘ، ܘܦܪܝܫܐܝܬ ܕܝܙܠ ܗܘܐ ܠܐܬܪܐ ܠܐܬܪܐ ܒܡܩܪܒܬܐ ܕܐܢܝ ܫܥܪ̈ܐ ܒܣܝܡ̈ܐ. ܡܝܩܪܐ ܝܘܣܦ، ܪܒܐ ܐܝܩܪܐ ܐܝܬܠܢ ܩܐ ܕܝܘܟܘܢ. ܘܗܠܒܬ ܐܢܐ ܗܡܘܢܐ ܝܘܢ ܩܕ ܟܠܦܬܐ ܕܡܢܚܐ ܝܠܗ ܬܡܐ، ܐܘܓܪܝܬ، ܟܠܦܬܗ ܒܪܙܘܓܗ، ܘܗܪ ܗܕܟ ܚܬܗ ܡܢܨܘܪܐ ܒܝܕܥܝܐ ܝܘܢ ܡܛܝܐ ܗܘܐ ܘܝܠܗ ܥܡܘܟܘܢ ܬܡܐ، ܘܗܪ ܒܗܝ ܥܕܢܬܐ ܒܪܬܗ ܙܠܓܐ ܩܕ ܬܦܩ ܠܝ ܒܝܗ ܓܘ ܫܝܟܓܘ، ܓܘ convention، ܩܐ ܓܗܐ ܩܕܡܝܬܐ ܩܕ ܪܒܐ ܚܕܝ ܠܝ ܒܬܦܩܬܐ ܒܝܗ ܘܒܪܘܢܗ ܐܢܠܝܠ، ܘܩܐ ܟܠܗ ܟܠܦܬܝܗܝ ܐܢܝ ܕܝܢܐ ܬܡܐ، ܩܬܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ، ܡܕܒܪ̈ܢܐ ܘܡܫܬܐܠܢ̈ܐ ܘܩܝܘܡ̈ܐ ܕܟܠ ܫܘܬܐܣ̈ܐ ܕܝܢܐ ܚܕܝܪ̈ܐ. ܒܚܕ ܐܝܩܪܐ ܪܒܐ ܓܘܪܐ ܒܟܠܝܐ ܝܘܚ ܕܐܡܪܚ ܚܕܟܡܐ ܚܒܪ̈ܢܐ ܒܚܒܪܢ ܫܪܝܪܐ ܘܡܘܚܒܐ، ܐܚܘܢܢ ܒܐܘܡܬܐ، ܡܢܚܐ ܢܝܢܘܣ ܐܚܘ. ܐܕܝܘܡ ܒܥܝܢ ܐܡܪܢ ܩܕ ܒܕܘܙܘܬܐ ܒܚܕܝܐ ܝܘܚ ܕܡܚܘܝܐ ܝܘܚ ܐܗܐ ܝܘܡܐ. ܝܥܢܝ ܟܠܢ ܥܡ ܐܘܕܠܐ ܐܚܢܘܟܘܢ ܬܡܐ ܕܩܡ ܠܘܟܘܢ ܒܕܐܗܐ ܘܓܒܘܬܐ، ܘܐܚܢܢ ܡܐܟܐ ܚܕܟܡܐ ܚܒܪ̈ܢܐ ܕܡܩܪܒܚ ܠܗܘܢ ܠܐܝܩܪܐ ܕܝܗ. ܡܠܦܢܐ ܢܝܢܘܣ ܐܚܘ ܬܦܩ ܠܝ ܩܕܡܝܬܐ ܐܚܟܝ ܒܥܝܢ ܐܡܪܢ ܒܝܗ ܝܗܘܐ ܫܢܬܐ 1980، ܟܕ ܐܢܐ ܝܘܢ ܒܪ 27 ܫܢ̈ܐ ܐܝܟ ܥܠܝܡܐ ܓܘ ܡܕܝܢܬܐ ܕܫܝܟܓܘ. ܘܚܫܒܢ ܩܕ ܢܝܢܘܣ ܐܚܘ ܝܗܘܐ ܪܒܐ ܓܘܪܐ ܒܫܢ̈ܐ ܡܢܢ، ܐܝܢܐ ܒܬܪ ܒܐܬܝܐ ܝܘܢ ܚܫܒܘܢܐ ܝܘܢ ܩܕ ܐܢܐ ܒܪܝܐ ܫܢܬܐ 1945، ܝܗܘܐ 8 ܫܢ̈ܐ ܬܦܘܬ ܒܝܠܢ ܒܝܠܗ. ܒܚܙܝܐ ܝܘܢ ܗܘܐ ܩܕ ܐܘܢ ܝܗܘܐ ܒܪ 35 ܫܢ̈ܐ ܥܒܘܕܐ ܡܗܘܡܢܐ. ܘܢܝܢܘܣ ܐܚܘ ܒܥܐ ܠܗ ܩܕ ܥܒܪ ܗܘܐ ܓܘ ܠܒܐ ܕܐܬܘܪ̈ܝܐ ܗܡܙܡܢ̈ܐ ܒܠܥܙܐ ܡܕܢܚܝܐ، ܕܐܗܐ ܠܥܙܐ ܕܝܘܚ ܗܡܙܘܡܐ، ܝܠܦ ܠܗ ܠܫܢܐ ܡܕܢܚܝܐ، ܟܕ ܐܘ ܗܡܙܡ ܗܘܐ ܠܗ ܠܥܙܐ ܡܥܪܒܝܐ، ܐܝܢܐ ܒܫܩܠܐ ܝܠܗ ܪܒܝ ܘܝܠܝܡ ܕܢܝܐܝܠ، ܪܒܝ ܩܬܗ ܕܡܠܦ ܠܗ ܠܥܙܐ ܡܕܢܚܝܐ، ܩܕ ܥܒܪ ܗܘܐ ܓܘ ܠܒܐ ܕܫܘܬܦܘܬܐ ܐܬܘܪܝܬܐ، ܓܘ ܠܒܐ ܕܫܘܬܐܣ̈ܐ، ܘܩܪܝ ܗܘܐ ܫܥܪ̈ܐ ܕܝܗ ܒܠܥܙܐ ܡܕܢܚܝܐ ܕܡܨܝ ܗܘܐ ܡܕܥܝ ܗܘܐ ܚܒܪ̈ܢܐ ܕܝܗ ܘܦܘܠܚܢܐ ܕܝܗ ܘܐܘܡܬܢܝܘܬܐ ܩܬܝܗܝ. ܘܐܚܢܢ ܒܙܘܕܐ ܥܒܝܕܐ ܝܠܗ ܚܕ ܟܪ ܪܒܐ ܓܘܪܬܐ، ܗܘ ܡܢ ܕܗܘ ܝܘܡܐ ܬܦܩ ܠܢ ܒܝܗ ܫܢܬܐ 80، ܩܕ ܪܒܐ ܡܘܚܒ ܠܝ ܩܬܗ ܘܚܙܐ ܠܝ ܚܕ ܦܪܨܘܦܐ ܪܒܐ ܡܥܓܒܢܐ. ܘܫܢܬܐ 81 ܗܘܝܢ ܣܒܒ ܕܒܐܬܝܐ ܒܕܝܪܐ ܝܘܢ ܘܡܕܘܥܐ ܝܘܢ ܘܗܡܙܘܡܐ ܝܘܚ، ܗܘܝܐ ܠܐܪܚܐ ܕܐܝܩܪܐ ܓܘ ܣܝܕܢܝ ܐܘܣܬܪܠܝܐ، 7 ܒܛܒܚ 1980، ܢܝܢܘܣ ܐܚܘ ܝܗܘܐ ܐܪܚܐ ܕܐܝܩܪܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܘܗܠ ܐܕܝܘܡ ܝܘܡܐ ܚܘܡܝܚ ܟܠܗ ܐܢܝ ܗܡܙܡܝܬ̈ܐ ܕܝܗ، ܫܥܪ̈ܐ ܕܝܗ، ܚܕ ܚܘܪܙܐ ܕܬܠܬܐ ܣܥܬ̈ܐ ܕܢܝܢܘܣ ܐܚܘ، ܠܐ ܩܠܡܐ، ܠܐ ܘܪܩܐ، ܡܨܢ ܐܡܪܢ ܙܘܕܐ ܡܢ 20 ܫܥܪ̈ܐ ܩܪܝܐ ܝܠܗ، ܘܗܡܙܡܝܬ̈ܐ ܦܘܠܝܛܝܩܝ̈ܐ ܕܐܗܘ ܐܝܟܢܝܘܬܐ ܕܐܘܡܬܢ ܐܬܘܪܝܬܐ، ܘܟܠ ܚܘܪܙܐ، ܘܫܡܢ̈ܐ ܕܦܪ̈ܨܘܦܐ ܘܣܝܥܬ̈ܐ، ܘܦܪ̈ܨܘܦܐ ܘܡܫܬܐܠܢ̈ܐ ܬܡܐ، ܟܠ ܡܢ ܠܒܝܗ ܒܬ ܚܪܐ ܗܘܐ. ܐܗܐ ܒܥܝܢ ܡܕܥܝܢ ܩܕ ܢܝܢܘܣ ܐܚܘ ܗܕܟ ܚܘܒܐ ܐܝܬ ܗܘܐ ܠܗ ܩܐ ܐܘܡܬܐ، ܡܢ ܕܗܘ ܚܘܒܐ ܫܡܢ̈ܐ ܬܚܪ ܗܘܐ ܠܗܘܢ، ܬܫܥܝܬܐ ܝܕܥ ܗܘܐ ܠܗ، ܫܥܪ̈ܐ ܕܝܗܘܐ ܩܪܝܐ ܘܟܬܝܒܐ ܝܠܝܦܐ ܝܗܘܐ ܡܢ ܠܒܗ، ܟܠ ܡܩܪܝܬܐ ܕܫܥܪ̈ܐ ܝܗܘܐ ܡܢ ܠܒܐ ܕܝܗ. ܘܗܕܟܐ ܐܗܐ ܐܣܘܪܢ ܓܪܘܣܐ ܝܠܗ ܘܒܙܝܕܐ ܝܠܗ ܡܢ ܣܒܒ ܒܕܪܝܐ ܝܠܗ ܚܕ ܪܘܚܐ ܚܕܬܐ ܓܘ ܥܠܝܡܘܬܐ، ܐܝܬ ܗܘܐ ܠܗ ܚܘܒܐ ܕܥܠܝܡܘܬܐ، ܟܠ ܕܘܟܬܐ ܕܬܦܩ ܗܘܐ، ܟܐ ܒܥܝ ܗܘܐ ܓܪܘܣ ܗܘܐ ܪܘܚܐ ܕܥܠܝܡܘܬܐ ܐܬܘܪܝܬܐ، ܕܟܐ ܗܡܢ ܗܡܫܐ ܩܕ ܐܢܝ ܝܢܐ ܗܘ ܣܬܘܢܐ ܕܥܬܝܕ ܕܐܗܐ ܐܘܡܬܢ ܐܬܘܪܝܬܐ، ܕܝܠܗ ܢܦܝܠܬܐ ܓܘ ܕܐܢܐ ܐܚܘܠܬ ܘܐܟܢܝܬ̈ܐ ܪܒܐ ܠܐ ܒܣܝܡ̈ܐ، ܐܝܢܐ ܗܡܫܐ ܒܫܩܠܐ ܝܘܚ ܚܝܠܐ ܡܢ ܢܝܢܘܣ ܐܗܘ. ܘܐܢ ܡܘܕܝ ܢܝܢܘܣ ܐܗܘ ܡܢܕܪܫ ܒܦܩܚ ܓܘ 90 ܒܫܝܟܓܘ، ܓܘ 2000 ܐܬܝܬܗ ܠܣܝܕܢܝ، ܘܗܝܟ ܥܕܢܐ ܠܐ ܡܢܫܝ ܐܬܝܬܗ ܠܬܫܥܝܬܢܝܬܐ ܕ2010، 7 ܒܛܒܚ. ܐܘܢ ܡܪܝܥܐ ܓܘ hospital ܕܗܘܡܙܡ ܠܝ ܡܢܗ، ܘܕܐܡܝܪܝ ܩܐܠܗ، ܐܗܐ ܝܘܡܐ ܝܠܗ ܬܫܥܝܬܢܝܐ، ܦܬܚܬܐ ܕܐܗܐ ܩܝܡܬܐ ܕܣܗܕ̈ܐ، ܕܝܠܗ ܒܣܗܕܐ ܠܟܠܗ ܣܗܕ̈ܐ 1914، ܦܪܡܢ ܒܐܝܕܐ ܕܬܘܪܟܝܐ ܥܘܬܡܢܝ̈ܐ، ܘܗܪ ܗܕܟ 33 ܣܢ̈ܐ ܝܠܗ ܘܗܠ ܐܕܝܘܡ ܝܘܡܐ. ܐܘܢ ܡܪܝܥܐ ܐܡܝܪܗ ܒܫܩܠܢ ܦܣܣܐ ܡܢ ܕܟܬܘܪ ܘܝܗܒܠ ܠܝ ܦܣܣܐ ܕܐܬܢ. ܠܐ ܡܢܫܝܚ ܠܕܗܝ ܟܠܝܬܐ ܓܘܒܪܬܐ ܕܟܠܝܐ ܠܗ، ܦܠܝܛ ܠܗ ܕܪܡܢܢܗ ܡܢܗ ܘܐܬܐ ܠܗ ܡܛܐ ܠܗ ܐܘܢ ܘܡܠܦܢܐ ܨܒܪܝ ܥܘܬܡܢ ܘܝܗܘܐ ܐܪܚܐ ܕܐܝܩܪܐ. ܘܩܪܝܬܐ ܕܫܥܪܐ ܕܐܬܘܪܝܐ ܚܕܬܐ، ܕܠܐ ܝܠܗ ܐܚܟܝ ܫܘܩܫܘܩܐ ܠܐܟܐ ܐܣܪܠܝܐ، ܐܝܢܐ ܐܕܝܘܡ ܒܚܙܝܐ ܝܘܚ ܒܟܬܝܒܐ ܠܟܠܗ ܐܗܐ ܫܥܪܐ ܡܟܬܘܒܐ ܝܢܐ، ܘܫܩܠ ܠܗ ܚܕ ܫܘܦܐ ܪܒܐ ܓܘܪܐ، ܡܢ ܣܒܒ ܡܢ ܠܒܐ ܕܓܢܗ، ܘܡܢ ܕܗܝ ܪܥܫܬܗ ܐܘܡܬܢܝܬܐ ܘܦܘܠܚܢܗ ܕܫܢ̈ܐ، ܘܐܘܢ ܡܪܝܥܐ ܐܗܐ ܫܥܪܐ ܩܡ ܐܡܪ ܠܗ. ܗܝܟ ܥܕܢܐ ܠܐ ܡܢܫܝܢ ܐܝܡܢ ܨܠܐ ܠܗ، ܟܕ ܐܘܢ ܟܝܚܐ ܘܫܪܫܝܐ ܘܡܪܝܥܐ ܘܥܓܙ، ܕܝܗܘܐ ܥܓܘܙܐ، ܐܝܢܐ ܚܕܝܐ ܝܗܘܐ، ܣܒܒ ܚܕ ܦܠܛܐ ܪܒܐ ܫܦܝܪܐ ܝܗܘܐ، ܚܕ ܚܕܘܬܐ ܪܒܐ ܓܘܪܬܐ ܝܗܘܐ ܩܐ ܐܘܡܬܢ ܐܬܘܪܝܬܐ، ܦܬܚܬܐ ܕܗܕܟܐ ܩܝܡܬܐ ܬܫܥܝܬܢܝܬܐ ܘܓܘܪܬܐ، ܘܓܘ ܚܕ public land، ܘܩܝܘܡܐ ܕܚܘܟܡܐ، ܘܟܠܗ ܓܒ̈ܐ ܘܫܘܬܐܣ̈ܐ ܐܬܘܪ̈ܝܐ ܘܡܠܬ̈ܐ ܐܚܪ̈ܢܐ ܐܝܟ ܐܪ̈ܡܢܝܐ ܘܓܪ̈ܓܢܝܐ ܘܪܒܐ ܡܠܬ̈ܐ ܐܚܪ̈ܢܐ ܟܕ ܟܠܗ ܕܝܗܘܘ ܚܕܝܪ̈ܐ، ܘܕܐܢܝ ܠܐ ܝܗܘܘ ܡܨܝܐ ܫܝܬܝ ܘܫܘܕܪܐ ܐܓܪ̈ܝܬܐ ܕܒܪ̈ܚܝܬܐ. ܒܥܝܢ ܡܕܥܢ ܩܕ ܡܠܦܢܐ ܢܝܢܘܣ ܐܗܘ ܟܠ ܝܘܡܐ ܡܢܢ ܝܠܗ ܩܡܘ، ܣܒܒ ܓܘ ܚܘܪܙܐ ܕܩܠܐ ܕܚܘܝܕܐ ܠܝܬ ܫܒܬܐ ܝܢ ܟܠ ܬܪܝ ܫܒ̈ܬܐ ܚܕܐ ܓܗܐ ܠܐ ܡܬܚ ܚܕ ܡܢ ܫܥܪ̈ܗ، ܣܒܒ ܫܥܪ̈ܐ ܕܝܗ ܝܢܐ ܡܕܪܫܬܐ، ܝܢܐ ܡܕܪܫܬܐ ܐܬܘܪܝܬܐ. ܐܢ ܕܝܠܗ ܐܡܝܪܐ ܫܥܪܐ ܒܚܘܒܐ، ܐܝܢܐ ܝܠܗ ܒܚܘܒܐ ܕܐܘܡܬܐ. ܐܢ ܕܝܠܗ ܐܡܝܪܐ ܫܥܪܐ ܒܐܗܘܠ ܐܝܟܢܝܘܬܐ ܕܐܘܡܬܢ ܐܬܘܪܝܬܐ، ܒܡܫܚܛܘܬܐ، ܡܢܕܪܫ ܝܠܗ ܐܣܝܪܬܐ ܒܝܢܝ، ܒܐܪܥܐ، ܒܐܬܘܪ، ܒܡܠܟ̈ܐ، ܒܓܢܒܪ̈ܐ، ܒܟܠ ܐܗܘܠ ܕܝܠܗ ܐܡܝܪܐ ܫܥܪܐ ܝܠܗ ܐܣܝܪܐ ܒܐܘܡܬܐ. ܘܗܕܟܐ ܫܥܪܐ ܕܐܬܘܪܝܐ ܚܕܬܐ ܕܝܠܗ ܡܩܪܘܒܐ ܡܢܕܪܫ ܒܐܣܝܪܐ ܝܠܗ ܒܕܥܬܝܕ ܕܐܬܝ ܥܠܝܡ̈ܐ ܒܩܝܡܝ ܘܐܢܝ ܒܬ ܗܘܝ ܕܥܬܝܕ ܕܐܗܐ ܐܘܡܬܐ ܐܬܘܪܝܬܐ. ܟܡܐ ܕܡܨܚ، ܟܡܐ ܕܗܡܙܡܚ ܝܠܗ ܚܕܬܐ ܒܣ ܡܠܦܢܐ ܢܝܢܘܣ ܐܗܘ. ܐܝܢܐ ܐܚܟܝ ܒܥܝܢ ܐܡܪܢ، ܗܘܝܬܘܢ ܒܣܝܡ̈ܐ ܐܝܟ ܫܘܬܦܘܬܐ ܘܟܠ ܐܢܝ ܡܫܬܐܠܢ̈ܐ ܘܐܢܝ ܡܪܝܙܢ̈ܐ ܕܩܡ ܠܗܘܢ ܒܕܐܗܐ ܘܓܒܘܬܐ. ܢܝܢܘܣ ܐܗܘ ܓܪܓ ܕܘܙܘܬܐ ܬܟܪܚ ܠܗ، ܣܒܒ ܝܠܗ ܚܕ ܪܒܝ، ܚܕ ܡܠܦܢܐ، ܚܕ ܐܚܘܢܐ، ܚܕ ܐܘܡܬܢܝܐ، ܠܐ ܐܚܟܝ ܝܗܘܐ ܐܡܪܢ ܫܥܪ̈ܐ، ܐܝܢܐ ܝܗܘܐ ܚܕ ܦܘܠܝܛܝܩܐ ܢܣܝܐ، ܝܕܝܥܐ، ܘܦܪܝܫܐܝܬ ܒܦܘܠܝܛܝܩܐ ܕܡܕܢܚܐ. ܐܝܬ ܗܘܐ ܠܗ ܒܠܕܘܬܐ ܘܢܣܝܢܐ ܪܒܐ ܓܘܪܐ. ܘܡܢܗ ܐܚܢܢ ܝܠܝܦܐ ܝܘܚ ܪܒܐ، ܝܘܚ ܐܣܟܘܠܝ̈ܐ ܕܝܗ، ܣܒܒ ܝܗܘܐ ܚܕ ܡܕܪܫܬܐ ܩܐ ܕܝܢ. ܘܐܚܢܢ ܐܝܩܪܐ ܝܠܗ ܕܐܡܪܢ ܩܕ ܡܢܗ ܝܠܝܦܐ ܝܘܚ ܪܒܐ ܡܢܕܝܢ̈ܐ ܓܘ ܚܝܘܬܐ، ܘܝܘܡܢ ܝܠܗ ܚܝܠܐ ܕܗܠ ܐܕܝܘܡ ܝܘܡܐ ܒܟܠܝܐ ܝܘܚ ܘܡܠܝܐ ܝܘܚ ܡܢ ܗܝܒܝ ܘܝܩܝܪܐ ܕܐܙܠܚ ܠܩܕܡܐ. ܘܟܡܐ ܕܐܗܘܠ ܐܝܟܢܝܘܬܐ ܕܐܘܡܬܢ ܐܬܘܪܝܬܐ ܬܫܟܢܐ ܘܥܒܪܐ ܓܘ ܐܗܘܠܬ ܕܠܐ ܒܣܝܡ̈ܐ، ܐܝܢܐ ܗܘ ܚܝܠܐ ܫܩܝܠܐ ܝܘܚ ܡܢ ܢܝܢܘܣ ܐܗܘ، ܐܝܬܠܢ ܗܝܒܝ، ܐܝܬܠܢ ܣܒܪܐ ܩܕ ܫܘܚܠܦܐ ܒܬ ܐܬܝ، ܐܝܢܐ ܓܪܓ ܗܘܚ ܟܠܝܐ، ܦܠܚܐ، ܡܚܘܝܕܐ، ܡܗܘܡܢܐ. ܗܘ ܚܒܪܐ ܟܘ ܝܠܗ ܡܫܝܚ ܠܗ، ܝܐܡܪ ܗܘܐ ܓܪܓ ܗܘܝܬܘܢ ܫܪܝܪ̈ܐ. ܫܪܝܪܘܬܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ ܕܐܘܡܬܐ، ܩܕ ܡܨܬ ܡܩܢܬ ܠܗ ܐܝ trust. ܘܩܡ ܕܗܕܟ ܓܪܓ ܦܠܚܚ ܡܥܘܕܠܐ ܘܗܘܚ ܐܣܝܪ̈ܐ ܒܥܘܕܠܐ، ܕܡܨܚ ܡܛܚ ܕܐܚܢܢ ܐܝܟ ܚܕܐ ܐܘܡܬܐ ܫܩܠܚ ܚܩܘܬܢ ܠܐܪܥܐ ܕܐܒܗ̈ܬܢ، ܘܚܝܚ ܐܝܟ ܚܕܐ ܐܘܡܬܐ ܒܐܝܩܪܐ ܘܒܪܫܐ ܪܡܐ، ܘܒܣ ܡܢ ܕܐܢܝ ܐܗܘܠܬܐ ܘܐܝܟܢܝܬ̈ܐ ܕܗܡܫܐ ܦܝܫܐ ܩܛܝܠܐ، ܦܪܝܡܐ، ܣܠܝܒܐ، ܡܘܪܬܐ ܡܢ ܐܪ̈ܥܬܐ ܕܓܢܢ، ܐܪܥܐ ܕܐܒܗ̈ܬܢ، ܐܪܥܐ ܕܐܬܘܪ ܩܕܝܫܬܐ. ܢܝܢܘܣ ܐܗܘ ܒܢܝܐ ܝܠܗ ܐܗܐ ܗܝܒܝ ܓܘܢ، ܐܗܐ ܗܝܒܝ ܒܬ ܚܝܚ ܥܠܘܗ ܘܒܬ ܡܝܬܚ ܩܐ ܕܐܗܐ ܗܝܒܝ، ܐܝܢܐ ܠܐ ܫܠܚ ܡܢ ܦܘܠܚܢܐ ܐܘܡܬܢܝܐ. ܟܠ ܝܘܡܐ ܕܡܬܢ ܫܥܪܐ ܒܝܗ، ܘܟܠ ܫܥܪܐ ܝܠܗ ܐܣܝܪܐ ܒܚܕ ܐܗܘܠ ܐܝܟܢܝܘܬܐ، ܥܠ ܟܠ ܐܗܘܠ ܐܝܟܢܝܘܬܐ ܦܪܛܝܩܝܬܐ ܕܗܡܙܡܚ ܝܘܢ ܦܝܫܐ ܚܕ ܡܢ ܫܥܪ̈ܐ ܕܝܗ، ܐܝܡܢ ܩܪܒܢܝ ܓܘ ܗܡܙܡܝܬ̈ܐ، ܐܝܡܢ ܚܘܪܙܐ ܡܚܛܚ ܠܗ ܐܢܐ ܘܐܚܘܢܝ ܒܐܘܡܬܐ ܡܝܩܪܐ ܐܦܪܝܡ ܫܗܝܢ. ܟܡܐ ܕܗܡܙܡܢ ܝܠܗ ܚܕܟܡܐ، ܒܝܕܥܝܢ ܥܕܢܐ ܝܠܗ ܡܩܝܣܬܐ، ܐܝܬܠܘܟܘܢ ܚܘܪܙܐ ܦܝܫܐ ܝܠܗ ܡܘܪܝܙܐ ܘܗܡܙܡܢ̈ܐ ܓܘ ܕܐܗܐ ܝܘܡܐ. ܐܝܢܐ ܗܘܝܬܘܢ ܒܣܝܡ̈ܐ ܕܩܡ ܝܗܒܝܬܘܢ ܠܢ ܐܗܐ ܦܘܪܣܐ ܕܝܠܢ ܫܪ̈ܟܢܐ، ܒܗܝܒܝ ܝܘܢ ܐܢܐ ܚܒܪ̈ܢܐ ܕܗܘܡܙܡ ܠܢ ܩܬܘܟܘܢ، ܐܚܟܝ ܝܗܒܠܢ ܝܠܗ ܗܘ ܚܝܠܐ ܕܗܘܚ ܘܟܠܚ ܥܡ ܐܘܕܠܐ ܘܬܚܪܚ ܐܝܩܪܐ ܡܠܦܢܐ ܢܝܢܘܣ ܐܗܘ، ܩܕ ܟܣܒܝ ܝܠܗ ܚܝܐ، ܝܠܗ ܓܘ ܠܒܢ، ܘܥܡܢ ܝܠܗ ܒܚܝܐ ܟܠ ܕܩܝܩܐ. ܐܕܝܘܡ ܩܕܡܬܐ ܐܝܡܢ ܪܓܫ ܠܝ ܓܘ ܚܘܠܡܢܐ ܕܝܘܢ ܗܘܐ، ܓܘ ܗܡܙܡܝܬ̈ܐ ܡܢܘܢ ܗܘܐ، ܘܦܪܫܢ ܗܘܐ ܩܕ ܡܘ ܐܡܪܢ. ܢܝܢܘܣ ܐܗܘ ܝܠܗ ܝܡܐ، ܠܐ ܡܨܚ ܡܐܝܟܐ ܫܪܚ ܘܐܝܟܐ ܦܪܩܚ. ܘܐܝܟܐ ܕܦܪܩ ܠܢ ܙܐ، ܐܢܐ ܒܚܫܒܢ ܗܠܐ ܝܠܗ ܚܕܟܡܐ. ܚܘܒܐ ܘܫܠܡܐ ܘܐܝܩܪܐ ܩܐ ܟܠܘܟܘܢ، ܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܫܪܘܟܐ ܝܘܚ ܥܡܘܟܘܢ، ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܐܚܬܘܢ ܡܪ̈ܝܙܢܐ، ܘܒܗܝܒܝ ܝܘܢ ܩܕ ܚܘܪܙܐ ܐܚܪܢܐ ܒܬ ܐܬܝ ܘܒܬ ܦܝܫܐ ܩܪܝ ܫܘܦܐ ܥܠ ܐܝܩܪܐ ܕܡܢܚܐ ܢܝܢܘܣ ܐܗܘ. ܕܡܓܕ ܚܒܪ̈ܢܐ ܪܒܐ ܪܒܐ ܫܦܝܪ̈ܐ ܘܡܗܢܝܢ̈ܐ ܝܗܘܐ. ܗܘܝ ܪܒܐ ܒܣܝܡܐ ܩܕ ܡܢ ܥܕܢܐ ܫܩܝܠ ܠܗܘܢ ܫܘܪܟ ܠܗܘܢ ܥܡܢ. ܠܒܐ ܕܟܠܢ ܚܒܪ̈ܢ ܡܓܕ ܒܕܪܝܐ ܝܢܐ. ܗܡ ܡܝܩܪܐ ܗܪܡܙ ܫܗܐ ܘܕܝܘܝܕ ܕܝܘܝܕ، ܒܟܠ ܕܐܢܝ ܚܒܪ̈ܢܐ ܘܥܕܢܐ ܩܕ ܩܬܢ ܡܘܬܝ ܠܗܘܢ. ܗܘܝ ܒܣܝܡܐ. ܐܕܝܐ ܒܥܝܚ ܒܟܪܝܘܬܐ ܣܗܕܘܬܐ ܕܚܝܕ ܡܝܩܪܐ ܢܝܢܘܣ ܐܗܐ ܩܪܚ ܠܗ ܩܬܘܟܘܢ، ܐܝܢܐ ܒܠܫܢܐ ܐܢܓܠܣ ܩܪܚ ܠܗ ܩܕ ܟܠ ܦܪܡܝ ܠܗ. We are gathered here from different states and cities, along with the family and sister of ܡܢܚܐ ܢܝܢܘܣ ܐܗܘ, ܡܢܨܘܪܐ، ܩܕ ܐܕܝܘܡ ܥܡܢ ܝܠܗ, to remember and honor a legend, an activist, and Seyfo Center ambassador. A night dedicated to Ninos Aho. ܡܠܦܢܐ ܢܝܢܘܣ ܐܗܘ, who is considered one of the pioneers of the modern Assyrian movement, was born on April 24th, 1945, in the village of Kirke Shamo, Syria. In 1961, at age 17, ܡܠܦܢܐ joined the Assyrian Democratic Organization. This organization worked underground due to existing political atmosphere in the Middle East to promote the Assyrian cause. ܡܠܦܢܐ believed that in order to secure our rights in occupied Assyria, which consists Iraq, Turkey, Syria, and Iran, there was a dire need for Assyrians to have a strong political movement formed of various political parties and foundations to promote the Assyrian cause. ܡܠܦܢܐ ܢܝܢܘܣ ܐܗܘ believed with true conviction that Assyrianism is a way of life that should encompass an Assyrian's complete existence. In order to awaken and unite the people of displaced nation, a protagonist to whom Assyrianism is a way of life must be created. Promoted by the states of Assyrian nation and diaspora, as well as the continued turmoil in our homeland, ܡܠܦܢܐ felt that there was a need for new Assyrian. This generated the ܐܬܘܪܝܐ ܚܕܬܐ. ܡܠܦܢܐ ܢܝܢܘܣ's political activism took him around the world. We all know he accomplished so much in his life. However, I would like to mention just very few. In 1970, at the age of 25, he was chosen, along with fellow Assyrians, revolutionaries, Rabbi Jean Kardosli, George Bet Shlimon, and late Gowari Alio, to represent the Assyrian Democratic Organization at Assyrian Universal Alliance's Third World Congress in Germany. In 2003, Rabbi Yosef Bet Yosef, ܩܕ ܐܕܝܘܡ ܥܡܢ ܝܠܗ, and ܡܠܦܢܘ ܢܝܢܘܣ represented occupied Assyria at the World Congress of Poets in Taipei, Taiwan. Several years later, they returned to Congress, this time held in Kenosha, Wisconsin, where they raised our flag in the name of occupied Assyria alongside the flags of 22 other nations. This was a very proud moment for all the Assyrians. 2 years later, in 2005, Rabbi met ܡܠܦܢܘ Sabri Atman, the founder and director of Seyfo Center, Assyrian Genocide Research Center. He became heavily involved in the organization's work, as his belief was that the tragic genocide inflicted upon our people can be our unifying factor. ܒܐܘܪܚܐ ܕSeyfo Center ܐܬܘܪ̈ܝܐ ܒܬ ܚܝܕܝ. In 2008, he was elected as Seyfo Center's honorary global ambassador. On August 7, 2010, he was the guest of honor at the official unveiling of Seyfo Assyrian Genocide Monument in Sydney, Australia. His stirring recitation there of ܐܬܘܪܝܐ ܚܕܬܐ, the New Assyrian, rocked the Assyrian nation with his passion and strength. In 1975, Rabbi met his soulmate Ogarit in Qamishli, Syria. They married and moved to Chicago, Illinois, and began to build their beautiful family. Together, they had four children who they gifted with unique Assyrian names: Rumrama, higher than the highest, Zelge, rays of the sun, Menacha Delman, paradise, and Enlil, a chief Assyrian deity god. Believing that Assyrian heritage and traditions are all based in Assyria, they decided to move their family to Aleppo, Syria in 1991. Even though the family's return to the homeland was a sacrifice for them at many levels, but their love for their nation outweighed their struggles. The family returned to the United States and settled in Los Angeles, California in 2001, when ܡܠܦܢܘ was diagnosed with Hodgkin lymphoma. ܡܠܦܢܘ battled and fought hard for his illness with a passion, with a positive attitude. He was encouraged by his whole family and loved ones, including his son-in-law Ephraim and his two grandsons, Albert and Mark Anthony, that are present with us today. I remember him telling me that when he traveled, he would always take two suitcases with him, one full of medication and one full of his clothes. But this did not bother him, as his love for his nation was above all. 12 years of fighting did not stop him from traveling and spreading his mission. He was so strong. On July 15, 2013, after 12 years of fighting until the last breath, ܡܠܦܢܘ ܢܝܢܘܣ ܐܗܘ's life comes to a full circle. He passed away peacefully at home, surrounded by family and friends. July 15 also marks the anniversary of founding Assyrian Democratic Organization, of which he was a founding member. ܡܠܦܢܘ ܢܝܢܘܣ ܐܗܘ's ideology will endure forever, and his mission will preserve and will carry on by his children and by those he inspired to work passionately for the Assyrian cause. Rest in peace, ܡܠܦܢܘ. ܒܣܝܡܐ ܪܒܐ. ܐܕܝܐ ܒܥܝܚ ܩܒܠܚ ܒܫܝܢܐ ܩܐ ܡܚܘܪܢ ܡܘܚܒܐ ܪܒܝ ܝܘܣܦ ܒܝܬ ܝܘܣܦ، ܩܕ ܝܠܗ ܐܪܚܐ ܕܐܕܠܝܠܐ، ܩܕ ܦܩܕ ܠܐܟܐ ܘܝܗܒܠ ܠܢ ܟܡܐ ܢܘܗܪ̈ܐ ܪܒܐ ܫܦܝܪ̈ܐ ܒܣ ܕܡܢܚܐ. ܦܩܕܘܢ ܪܒܝ. ܒܢܝ̈ ܐܘܡܬܝ، ܫܠܡܐ ܥܠܘܟܘܢ. ܕܠܐ ܫܟ ܓܘ ܗܕܟܐ ܐܗܘܠܬ̈ܐ ܐܝܟܬܐ ܗܘܝܐ ܝܠܗ ܥܠ ܦܪܨܘܦܐ ܩܕ ܒܥܝܐ ܝܠܗ ܚܕܟܡܐ ܚܒܪ̈ܐ ܬܢܐ ܒܘܬ ܚܒܪܗ. ܐܝܢܐ ܟܠܢܐܝܬ ܒܛܥܢܢ ܡܢܬܐ ܡܢ ܟܠܗ ܡܪܝܙܢ̈ܐ ܕܐܗܐ ܚܘܪܙܐ، ܘܒܛܥܢܢ ܡܢܬܐ ܡܢ ܟܠܘܟܘܢ ܩܕ ܦܘܩܕܝܬܘܢ ܩܐ ܡܝܬܝܬܐ ܕܐܝܩܪܐ ܥܠ ܪܘܚܐ ܕܢܝܢܘܣ ܐܗܘ ܩܕ ܝܠܗ ܚܕ ܥܡܘܪܐ ܓܘ ܐܘܡܬܐ ܕܝܢ. ܐܝܟ ܕܗܡܙܡܝܬ̈ܐ ܗܘܐ ܠܗܘܢ، ܐܝܟ ܕܒܝܕܥܝܐ ܝܘܚ، ܥܡܘܪ̈ܐ ܝܢܐ ܐܢܝ ܩܕܡܝ̈ܐ ܩܕ ܟܐ ܪܥܫܝ ܥܠ ܬܚܡܢܬܐ. ܚܕܐ ܬܚܡܢܬܐ ܐܝܡܢ ܕܒܪܝܐ ܝܠܗ ܒܘܬ ܙܠܘܡܝܐ، ܒܘܬ ܩܘܝܡܐ، ܒܘܬ ܫܚܠܦܬܐ ܕܬܚܡܢܬܐ، ܒܘܬ ܡܪܥܫܬܐ ܕܚܕ ܚܘܒܐ، ܥܡܘܪܐ ܝܠܗ ܗܘ ܩܕܡܝܐ ܩܕ ܐܢܝ ܒܚܙܝܐ ܝܠܗ، ܒܪܥܫܐ ܝܠܗ، ܘܡܬܒܝܐ ܝܠܗ ܓܘ ܩܠܝܒܐ ܕܚܕܟܡܐ ܗܡܙܡܝܬ̈ܐ، ܩܕ ܗܘܝ ܠܚܝܡܐ ܥܠ ܐܘܕܠܐ، ܗܘܝ ܠܗܘܢ ܩܦܝܐ، ܗܘܝ ܠܗܘܢ ܟܝܘܠܐ، ܝܥܢܝ meters and rhymes، ܩܕ ܗܘ ܫܡܥܢܐ ܒܘܫ ܫܦܝܪܐ ܡܛܝ ܥܠ ܢܬܗ، ܒܘܫ ܩܒܠ ܠܗ ܬܚܡܢܬܐ. ܡܢ ܒܬܪ ܕܝܗ ܒܐܬܝܐ ܝܠܗ ܗܡܙܡܬܐ، ܩܕ ܚܕ ܡܡܠܠܐ ܦܝܫܐ ܝܠܗ ܟܬܝܒܬܐ. ܐܝܢܐ ܥܡܘܪܐ ܗܘܝܐ ܝܠܗ ܗܘ ܩܕܡܝܐ ܩܕ ܒܡܘܕܝ ܐܘܪܚܐ ܗܝ ܬܚܡܢܬܗ ܡܡܛܝ ܠܗ ܥܠ ܪܥܝܢܐ ܕܐܢܫ̈ܐ. ܐܝܢܐ ܐܕܝܐ ܐܬܚ ܥܠ ܡܢܚܐ ܕܢܝܢܘܣ ܐܗܘ. ܓܘ ܗܩܝܬ ܕܓܠܓܡܫ، ܩܕ ܝܠܗ ܗܝ ܗܩܝܬ ܥܬܝܩܬܐ، ܓܠܓܡܫ ܬܪܝ ܣܗܡ̈ܐ ܐܠܗܐ ܝܗܘܐ ܘܚܕ ܣܗܡܐ ܒܪܢܫܐ. ܐܝܡܢ ܕܚܒܪܗ ܐܢܟܝܕܘ ܕܝܠܗ ܡܢܝܘܚܐ، ܐܦܢ ܕܬܪܝ ܣܗܡ̈ܐ ܐܠܗܐ ܝܗܘܐ، ܚܕ ܣܗܡܐ ܒܪܢܫܐ، ܐܝܢܐ ܒܙܕܥܐ ܝܠܗ ܡܢ ܡܘܬܐ. ܒܩܘܪܐ ܝܠܗ ܡܘܕܝ ܦܨܠܐ ܐܢܐ ܡܨܢ ܡܛܢ ܥܠ ܪܘܚܐ ܕܐܢܟܝܕܘ. ܐܝܡܢ ܕܐܢ ܚܝܠܐ ܕܐܝܬ ܗܘܐ ܠܗ، ܐܢ ܐܢܫ̈ܐ ܕܐܝܬ ܗܘܐ ܠܗ، ܐܢ ܡܠܘܟ̈ܐ ܕܐܝܬ ܗܘܐ ܠܗ، ܓܡܘܥܐ ܠܗ، ܪܘܚܐ ܕܐܢܟܝܕܘ ܒܩܪܝܐ ܝܢܐ ܩܬܗ. ܡܨܝܐ ܝܠܗ ܐܚܟܝ ܗܡܙܡ ܥܡ ܪܘܚܐ ܕܐܢܟܝܕܘ. ܗܝ ܬܚܡܢܬܐ ܩܕܡܝܬܐ ܕܒܐܬܝܐ ܝܠܗ ܩܐ ܓܠܓܡܫ، ܒܩܘܪܐ ܝܠܗ، ܒܐܡܪܐ ܝܠܗ ܬܡܐ ܓܘ ܕܗܝ ܕܘܢܝܐ ܕܐܟܝ ܝܠܗ ܗܝ ܟܢܝܘܬܐ. ܐܢܟܝܕܘ ܒܐܡܪܐ ܝܠܗ ܩܬܗ، ܐܢܝ ܕܩܕ ܬܫܡܫܬܐ ܥܒܕܐ ܝܢܐ ܩܬܝܗܝ ܒܥܕܢܐ ܕܢܝܚܬܝܗܝ، ܘܓܘ ܕܗܝ ܬܫܡܫܬܐ ܒܚܕ ܩܕܪܐ، ܒܚܕ ܐܝܩܪܐ ܡܦܫܘܛܐ ܝܢܐ، ܐܢܝ ܐܗܘܠܬܝܗܝ ܠܐܟܐ، ܗܝ ܟܢܝܘܬܝܗܝ ܠܐܟܐ ܨܦܝܝ ܝܠܗ. ܝܥܢܝ ܐܚܟܝ ܡܚܙܘܝܐ ܝܠܗ ܪܘܚܐ ܕܡܢ ܒܬܪ ܡܘܬܐ ܕܐܟܝ ܝܠܗ ܒܬ ܗܘܝܐ ܚܕܝܬܐ. ܪܘܚܐ ܕܢܝܢܘܣ ܐܗܘ ܝܠܗ ܚܕܝܬܐ ܬܡܐ، ܡܢ ܣܒܒ ܒܘܫܝܘܬܐ ܕܐܘܡܬܐ ܐܬܘܪܝܬܐ، ܗܘ ܐܝܩܪܐ ܕܠܙܡ ܡܬܘܝܐ ܝܠܗ ܩܬܗ. ܠܐ ܐܚܟܝ ܓܘ ܫܢܬܐ ܩܕܡܝܬܐ، ܐܘܦ ܓܘ ܝܘܡܢ̈ܐ ܐܚܪ̈ܢܐ، ܓܘ ܫܢ̈ܐ ܐܚܪ̈ܢܐ، ܘܐܝܟ ܕܐܕܝܐ ܪܓܫ ܠܢ ܒܝܗ، ܓܘ ܕܐܬܐ ܕܙܐ ܬܚܡܢܬܐ ܐܝܬܢ ܩܕ ܚܕ ܝܘܡܐ ܕܒܩܝ ܩܐ ܚܕܟܡܐ ܦܪ̈ܨܘܦܐ ܕܩܕ ܫܘܦܐ ܒܫܒܩܐ ܝܢܐ، ܘܐܗܐ ܝܘܡܐ ܐܗܐ ܐܝܩܪܐ ܡܬܝ ܠܗ ܩܐ ܪܘܚܐ ܕܝܗܝ. ܒܣ ܗܡܘܢܐ ܝܘܢ ܪܘܚܐ ܕܢܝܢܘܣ ܐܗܘ ܝܠܗ ܬܡܐ ܪܒܐ ܚܕܝܬܐ. ܐܦܢ ܕܪܘܚܗ ܗܪ ܥܡܢ ܝܠܗ، ܚܝܬܐ ܝܠܗ، ܐܝܢܐ ܐܘܦ ܬܡܐ ܝܠܗ ܚܕܝܬܐ. ܥܠ ܬܚܡܢܬܐ ܕܚܕ ܚܒܪܐ، ܐܝܟ ܚܕ ܚܒܪܐ ܩܕ ܐܢܐ ܬܘܠܩܗ ܝܘܢ، ܣܦܝܩܐ ܗܘܝܐ ܝܘܢ، ܚܝܫܐ ܝܘܢ ܥܠ ܪܒܐ ܡܢ ܓܡܥܝܬ̈ܐ ܕܟܢܘܫܝܐ ܕܡܫܘܚ̈ܐ، ܥܡ ܐܘܕܠܐ ܚܝܫܐ ܝܘܚ ܥܡ ܢܝܢܘܣ ܐܗܘ، ܐܝܢܐ ܐܕܝܐ ܒܚܙܝܐ ܝܘܢ ܩܕ ܐܝܟ ܚܕ ܫܦܝܠܐ ܒܬ ܐܙܠܢ. ܠܐ ܡܨܢ ܐܙܠܢ ܐܝܟ ܚܕ ܚܝܠܢܐ. ܐܝܢܐ ܗܡܘܢܐ ܝܘܢ ܪܘܚܗ ܒܬ ܗܘܝܐ ܥܡܝ، ܘܒܚܪܙܦܐ ܠܝ ܒܬ ܐܙܠܢ ܐܝܟ ܚܕ ܟܡܝܠܐ. ܬܘܠܩܐ ܝܘܢ ܚܕ ܚܒܪܐ، ܐܝܟ ܕܓܠܓܡܫ ܬܘܠܩ ܠܗ ܩܐ ܐܢܟܝܕܘ، ܦܠܓܝ ܫܦܝܠܐ ܝܠܗ، ܐܝܢܐ ܗܝ ܪܘܚܐ ܒܫܩܠܢܗ ܡܢܗ ܐܝܟ ܕܓܠܓܡܫ ܫܩܠ ܠܗ ܪܘܚܐ ܡܢ ܕܗܝ ܗܡܙܡܬܐ ܕܐܢܟܝܕܘ، ܘܚܕ ܚܕ ܡܢܕܝ ܐܚܪܢܐ ܙܘܕܐ ܠܐ ܒܥܝܢ ܬܢܢ، ܣܒܒ ܒܣ ܗܡܙܡܝܬ̈ܐ ܗܘܝܐ ܝܢܐ ܒܘܬ ܕܝܗ ܬܘܢܝܐ ܝܘܚ. ܐܢܐ ܙܘܕܐ ܥܠ ܕܐܢܝ ܠܐ ܡܨܢ ܡܙܝܕܢ. ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܐܝܩܪܐ ܕܡܘܬܒܝܬܘܢ ܩܐ ܢܝܢܘܣ ܐܗܘ. ܗܡܘܢܐ ܝܘܢ ܪܘܚܐ ܕܝܝ ܙܐ ܒܬ ܚܕܝܐ ܒܕܐܗܐ، ܘܒܬ ܐܙܠܢ ܚܝܠܢܐ ܣܒܒ ܝܗܒܝܬܘܢ جرأة ܩܕ ܗܘܢ ܚܝܠܢܐ. ܐܕܝܐ ܒܬ ܐܙܠܢ ܒܬܪ ܬܪܝ ܫܒ̈ܬܐ ܒܪܚܫܐ ܝܘܢ ܥܠ ܟܢܘܫܝܐ ܕܡܫܘܚ̈ܐ، ܘܗܡܘܢܐ ܝܘܢ ܐܢܝ ܟܠܗ ܩܐ ܢܝܢܘܣ ܐܗܘ ܩܕ ܟܛܝ ܗܘܐ، ܒܬ ܡܬܝ ܚܕ ܐܝܩܪܐ ܐܘܦ ܬܡܐ ܓܘ ܟܢܘܫܝܐ ܕܡܫܘܚ̈ܐ، ܚܕ ܡܢ ܡܘܫܚܬ̈ܗ ܒܬ ܩܪܢ ܘܒܬ ܗܡܙܡܢ ܒܘܬ ܕܝܗ ܬܡܐ. ܘܗܡܘܢܐ ܝܘܢ ܩܕ ܐܗܐ ܐܝܩܪܐ ܠܐ ܐܚܟܝ ܓܘ ܐܘܡܬܐ ܐܬܘܪܝܬܐ ܗܘܝܐ ܝܠܗ، ܒܪܚܫܐ ܝܠܗ ܠܒܕܪ ܓܘ ܐܘܡܘܬ̈ܐ ܐܚܪ̈ܢܐ ܙܐ ܩܐ ܢܝܢܘܣ ܐܗܘ ܗܘܝܐ ܝܠܗ. ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܒܐ ܕܐܝܬܠܘܟܘܢ ܩܐ ܢܝܢܘܣ ܐܗܘ. ܒܫܒܩܢ ܩܕ ܚܘܪܙܐ ܐܙܠ ܠܩܕܡܐ ܒܗܡܙܡܝܬ̈ܐ ܐܚܪ̈ܢܐ. ܒܘܫ ܫܦܝܪ. ܒܣܝܡܐ. ܒܣܝܡܐ ܪܒܐ ܡܝܩܪܐ ܝܘܣܦ ܒܝܬ ܝܘܣܦ، ܕܡܓܕ ܚܒܪ̈ܢܘܟܘܢ ܪܒܐ ܡܗܢܝܢ̈ܐ ܗܘܘ، ܘܒܝܕܥܝܐ ܝܘܢ ܡܢ ܐܘܪܚܐ ܪܚܩܐ ܐܬܝܬܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܫܘܪܟ ܠܘܟܘܢ ܥܡܢ. ܒܣܝܡܐ ܪܒܐ. ܐܕܝܐ ܐܝܬܠܢ ܚܕ ܕܢܐ video ܐܚܪܢܐ ܩܕ ܒܥܝܚ ܡܚܙܚ ܠܗ ܩܬܘܟܘܢ. ܝܠܗ ܓܘ ܕܐܗܐ video، ܡܢܚܐ ܢܝܢܘܣ ܐܗܘ ܐܝܬܠܗ ܚܕ message. His message in this video is, "Your silence is defeating to Assyrians." ܝܐ ܐܬܘܪܝܐ، ܐܪܥܘܟ ܐܝܟܐ ܝܠܗ؟ ܓܘ ܐܬܘܪ. ܚܘܠܡܢܘܟ ܐܝܟܐ ܝܢܐ؟ ܓܘ ܐܬܘܪ. ܕܥܬܝܕ ܕܝܘܟ ܐܝܟܐ ܝܠܗ؟ ܓܘ ܐܬܘܪ. ܓܪܓ ܦܝܫܝ ܓܘ ܡܘܚܘܟ ܗܡܫܐ، ܕܠܐ ܡܢܫܬ ܠܗܘܢ. ܚܩܘܝܬ̈ܢ ܓܘ ܕܘܢܝܐ ܦܝܫܐ ܝܢܐ ܣܠܝܒܐ ܘܓܪܓ ܦܝܫܝ ܡܘܕܥܪܐ. ܫܠܡܐ ܠܐ ܗܘܐ ܓܘ ܕܘܢܝܐ ܗܠ ܕܚܩܘܝܬ̈ܢ ܦܝܫܝ ܡܘܕܥܪܐ. ܗܝ، ܫܡܫܐ ܒܓܢܝܐ. ܐܝܢܐ ܦܘܢܕܐ ܘܫܡܫܐ ܕܐܬܘܪ ܓܘ ܒܝܬ ܢܗܪܝܢ ܗܝܟ ܠܝܬ. ܕܡܓܕ ܐܢܐ ܒܚܫܒܢ ܓܢܗ ܡܢܢ ܝܠܗ، ܐܘܦ ܐܚܬܘܢ. I feel him. I really feel his presence. ܐܕܝܐ ܛܠܒܚ ܡܢ ܫܡܫܐ ܐܠܒܪܬ ܝܘܣܦܦܘܪ ܩܕ ܩܪܝ ܠܢ ܚܕ ܡܫܘܚܬܐ ܡܢ ܡܢܚܐ ܪܒܝ ܢܝܢܘܣ ܐܗܘ. ܒܕܪܝܐ ܝܘܢ ܫܠܡܐ ܠܐܝܩܪܐ ܕܟܠܘܟܘܢ، ܐܢܐ ܐܠܒܪܬ ܝܘܢ. ܚܕ ܡܫܘܚܬܐ ܒܬ ܩܪܢ ܡܢ ܐܗܐ ܟܬܒܐ ܕܡܢܚܐ ܢܝܢܘܣ ܐܗܘ، ܓܘ ܢܘܪܐ ܘܦܪܕܝܣܐ. ܡܢ ܩܕܡ ܡܫܘܚܬܐ، ܥܠ ܦܬܐ ܕܐܗܐ ܟܬܒܐ ܬܪܝ ܓܪ̈ܓܐ ܡܢܚܐ ܟܬܝܒܐ ܝܠܗ. ܩܕܡܝܬܐ ܐܢܝ ܒܬ ܩܪܢ ܠܐܝܩܪܘܟܘܢ. ܒܦܣܣܐ ܕܟܠܘܟܘܢ. ܩܘܡ ܝܐ ܣܪܓܘܢ ܚܕܐ ܓܗܐ ܐܚܪܬܐ، ܟܦܘܫ ܠܗ ܥܡܢ ܒܙܝܩܐ ܠܒܪܝܬܐ، ܛܠܘܒ ܡܢ ܥܫܬܪ ܕܡܥ̈ܐ ܕܥܝܢܘܗ، ܩܕ ܕܟܝܐ ܠܗ ܪܘܚܢ ܣܪܝܬܐ. ܐܗܐ ܡܫܘܚܬܐ ܝܠܗ ܫܡܗ ܝܡܐ ܘܐܚܝܕܝܘܗ. ܐܡܝܪܗ ܝܡܐ ܠܐܚܝܕܝܘܗ: ܠܐܝܟܐ ܒܐܙܠܬ ܒܪܘܢܝ، ܐܝܟܐ؟ ܒܪܝܬܐ ܟܠܗ ܠܚܨܘܟ ܛܥܝܢܐ ܠܘܟ، ܠܐܝܟܐ ܒܐܙܠܬ ܒܪܘܢܝ، ܠܐܝܟܐ؟ ܦܘܢܕܘܟ ܫܩܝܠ ܠܘܟ، ܨܘܠܘܟ ܠܒܫ ܠܘܟ، ܠܒܘܟ ܒܐܝܕܘܟ، ܠܚܡܗ ܠܪܘܫܘܟ. ܢܘܟܪܝܐ ܝܘܬ ܒܐܬܪܐ ܕܓܢܘܟ، ܠܐܝܟܐ ܒܐܙܠܬ ܒܪܘܢܝ، ܠܐܝܟܐ؟ ܠܐ ܐܚܘܢܘ̈ܬܐ ܠܐ ܚܬܘ̈ܬܐ ܐܢܬ ܐܝܬܠܘܟ، ܠܐ ܙܐ ܒܢܘܢ̈ܐ، ܐܘܦ ܙܐ ܒܢܬ̈ܐ ܐܢܐ ܐܝܬܠܝ، ܫܒܘܩ ܡܢ ܕܝܘܟ ܐܢܐ ܠܝܬܠܝ، ܠܐܝܟܐ ܒܐܙܠܬ ܒܪܘܢܝ، ܠܐܝܟܐ؟ ܕܡܥ̈ܐ ܩܛܪܘܢ ܒܥܝܢܐ ܕܒܪܘܢܐ، ܬܪܝ ܚܒܪ̈ܢܐ ܡܨܐ ܠܗ ܐܡܪ: ܝܡܝ، ܡܘܬܐ ܘܚܝ̈ܐ ܚܕ ܡܢܕܝ ܝܢܐ، ܩܐ ܡܣܟܢܐ ܒܝܘܡܐ ܕܕܝܢܐ. ܠܝܬ ܦܘܪܫܘܢܝܐ ܐܝܟܐ ܕܐܙܠܢ، ܐܝܬܠܝ ܝܡܐ ܘܚܕ ܐܚܘܢܐ. ܠܝܬ ܦܘܪܫܘܢܝܐ ܐܝܟܐ ܕܨܠܢ، ܠܝܬܠܝ ܒܝܬܐ ܘܠܐ ܐܘܢܐ. ܐܢ ܕܒܩ ܠܗܘܢ ܩܬܝ، ܠܝܬܠܝ address ܩܕ ܝܗܒܢܗ. ܐܢ ܚܟܡ ܠܗܘܢ ܥܠܝ، ܠܝܬܠܝ ܡܪܐ ܕܡܝܢܗ. ܡܘܬܐ ܘܚܝ̈ܐ ܚܕ ܡܢܕܝ ܝܢܐ ܩܐ ܡܣܟܢܐ ܒܝܘܡܐ ܕܕܝܢܐ. ܒܬܪ ܚܕ ܡܬܚܐ، ܚܕܐ ܬܚܡܢܬܐ ܐܬܐ ܠܗ ܠܡܘܚܐ ܕܐܚܝܕܝܗ. ܩܐ ܡܥܒܪ ܬܚܘܡܐ ܝܢ ܦܣܦܘܪܬܐ ܡܨܐ ܫܩܠ، ܐܘܦ ܙܐ address ܩܐ ܟܠܗ ܕܘܢܝܐ ܡܨܐ ܝܗܒܠ. ܡܥܒܪ ܬܚܘܡܐ ܒܗܘܐ ܬܘܦܐ، address ܒܗܘܝܐ ܐܬܪܐ ܕܐܬܘܪ، ܡܕܝܢܬܐ ܕܢܝܢܘܐ، ܬܪܥܐ ܕܥܫܬܪ، ܘܡܢܝܢܐ ܕܒܝܬܐ 612 ܡܢ ܩܕܡ ܡܫܝܚܐ. ܗܘܝܬܘܢ ܒܣܝܡ̈ܐ. ܫܡܫܐ ܝܫܪ ܫܩܝܠܐ ܠܗ، ܐܢܐ ܓܢܝ ܒܝܡܐ ܬܝܡܐ ܠܐ ܝܢܐ ܓܢܗ ܬܢܝܐ ܠܗ. ܥܕܢܐ ܐܢܐ ܡܠܦܢܘ ܢܝܢܘܣ ܐܗܘ ܬܦܩ ܠܝ ܒܝܗ ܘܒܘܩܪܝ ܕܐܝܟܐ ܝܘܬ، ܐܝܐ address ܩܐ ܕܝܗ ܗܘܐ ܠܗ. So، ܐܝܐ ܡܢܗܝ ܫܩܝܠܐ ܠܘܟ. ܐܕܝܐ ܒܛܠܒܚ ܡܢܕܪܫ ܡܢ ܡܝܩܪܐ ܦܪܕܪܝܟ ܩܕ ܚܕ ܐܢܐ ܦܝܠܡ ܐܚܪܢܐ، ܚܕ video ܡܬܝ ܠܢ ܡܢ ܡܠܦܢܘ ܣܒܪܝ ܐܕܡܢ. ܡܠܦܢܘ ܢܝܢܘܣ ܐܗܘ ܗܘܐ ܠܝ ܐܫܢܐ ܕܫܡܥܢܗ ܒܣܒܘܬܗ ܕܘܟܐ ܥܒܕܘܟ. ܟܕ ܝܘ ܟܐܒܘ ܒܝܫܘ ܐܫܡܗ cancer. ܟܕܘܡܢܘܟ ܡܕܐ ܟܘܒܢܘ ܕܡܨܢܬܐ ܕܐܠܝ. ܘܡܕܐ ܕܟܘܡܢܘܟ ܡܠܦܢܘ، ܟܘܒܢܘ ܕܘܕ ܡܘܩܪܡܘ ܕܠܒܝ ܟܘܡܢܘܟ ܝܘܢ. ܐܝܕܐ ܬܘܝܒܘ ܠܝ ܓܕܘ ܘܟܐܒܢܘ ܕܝܕܘܟ ܕܡܕܢܘ ܡܕܝܢ̈ܐ ܒܚܝܐ ܕܝ ܟܠܗ، ܫܘܕܘܝܐ ܟܘܒܢܘ ܕܡܕܘܝܢܐ. ܟܘܕܢܘ ܚܝܕܘܟ، ܣܗܡܘ ܡܐ ܚܝܕܘܟ ܒܨܥܒܘܬܐ ܦܐܬ. ܐܙܠܘܟ ܠܐܡܪܝܟܐ، ܕܥܝܪܬ ܠܗܘ ܐܬܪܐ ܕܓܪܘܚܡܬܘ، ܓܪܚܫ ܠܗܘ ܨܥܒܘܬܐ ܘܓܠܒܐ. ܒܣ ܙܒܢܢ̈ܐ ܟܠܗ ܟܬܒ ܠܘܟ ܚܘܪܬܐ، ܚܘܪܬܐ ܕܚܝܐ ܥܡܘܟ. ܡܝܩܪܬܐ ܓܪܬ، ܫܝܢܐ ܐܬܘܪ. ܘܗܪܟܐ ܟܘܒܢܘ ܡܝܩܪܬܐ ܓܪܬ، ܕܘܬܐ ܕܠܪܟܐ. ܠܒܝ ܠܐ ܩܕܝܫܢܐ. ܡܠܦܢܘ، ܫܘܦܗܪܘ ܪܒܘ ܠܫܢܝ ܘܣܝܦܘ ܣܢܬܪ، ܘܠܐ ܚܒܪܘܢܝ ܒܫܡܐ ܕܟܠܟܘܢ، ܟܘܒܢܘ ܘܕܘܫܢܢܘ ܘܫܘܟܘܢܢܘ ܕܣܝܦܘ ܣܢܬܪ ܘܫܘܟܘܢܘ ܩܡܘܝܐ ܝܘܢ ܕܘܒܢܐ ܠܗ ܡܠܦܢܘܝܕܝ ܢܝܢܘܣ ܐܗܘ. ܒܣܝܡܐ ܪܒܐ ܩܐ ܕܐܢܝ ܒܕܝܘܟܘܢ ܪܒܐ ܫܦܝܪܐ. ܕܐܟܝ ܕܡܘܚܒܪܘܢ ܘܐܡܝܪܘܢ ܡܝܩܪܐ ܕܝܘܝܕ ܕܝܘܝܕ، ܥܕܢܬܐ ܕܡܠܦܢܘ ܢܝܢܘܣ ܚܫ ܠܗܘܢ ܠܐܘܣܬܪܠܝܐ ܩܐ unveiling ܕmonument. ܡܪܝܥܐ ܝܗܘܐ، ܟܟܝܚܐ ܝܗܘܐ، ܒܕܪܡܢܢ̈ܐ travel ܥܒܕܐ ܝܗܘܐ، ܐܝܢܐ ܚܫ ܠܗ، ܚܫ ܠܗ ܘܟܠ ܕܘܢܝܐ ܒܩܠܗ ܪܥܫ ܠܗ. ܐܢܐ ܓܢܝ ܥܕܢܐ ܚܙܝܐ ܠܝ speech ܕܝܗ ܘܟܡܐ emotional ܗܘܐ ܠܗ، ܓܘ ܠܒܐ ܕܓܢܝ ܚܕ ܡܚܢܘܪܐ ܒܪܐ ܠܗ. ܬܘܚܡܢܝ ܒܥܝܢ ܗܘܐ ܝܕܥܢ ܗܘܐ ܡܢܝ ܝܠܗ. ܡܘܓܪ ܡܐܝܟܐ ܚܕ ܚܝܠܐ ܐܝܬ ܠܝ، ܡܐܝܟܐ ܐܢܝ ܚܒܪ̈ܢܐ ܡܐܝܟܐ ܒܐܬܝܐ ܝܢܐ. So ܗܘܡܙܡ ܠܝ ܡܢ ܡܝܩܪܐ ܡܠܦܢܘ ܣܒܪܝ ܐܕܡܢ، ܐܡܝܪܝ ܒܥܝܢ ܝܕܥܢ ܡܝܩܪܐ ܢܝܢܘܣ ܐܗܘ ܒܘܫ ܙܘܕܐ، ܒܥܝܢ ܒܘܫ ܙܘܕܐ ܝܠܦܢ ܡܢܗ. So ܗܘܡܙܡ ܠܢ ܘܗܘܡܙܡ ܠܢ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܘܐܡܝܪܢ ܚܕ ܕܐܢܐ videos ܐܪܙܚܢ ܘܩܪܚ ܠܗ up close and personal ܡܢ ܡܠܦܢܘ ܢܝܢܘܣ ܐܗܘ. ܒܥܝܢ ܗܘܐ ܓܢܝ ܒܩܪܢ ܗܘܐ ܡܢܗ ܒܘܩܪ̈ܐ ܩܕ ܒܘܫ ܙܘܕܐ ܝܠܦܢ ܗܘܐ ܒܣ. ܘܐܗܐ video ܐܚܪܢܐ ܩܕ ܐܕܝܐ ܒܬ ܡܚܙܚ ܠܗ ܩܬܘܟܘܢ، ܝܠܗ ܚܕ ܒܠܟܐ 2 دقيقة ܘ3 دقيقة ܡܢ interview ܕܓܢܝ ܩܕ ܥܒܝܕܐ ܠܝ ܡܢ ܡܝܩܪܐ ܢܝܢܘܣ ܐܗܘ. ܒܣܡܐ ܠܘܟܘܢ ܦܟܘܫ. ܒܝܕܥܝܐ ܝܘܚ ܐܕܝܐ ܪܒܐ ܟܟܝܚܐ ܝܬܘܢ ܡܢ ܐܘܪܚܐ ܪܚܩܐ ܐܬܝܬܘܢ، ܐܝܢܐ ܒܛܠܒܐ ܝܘܚ ܡܢܘܟܘܢ ܩܕ ܚܕ ܫܪ ܙܥܘܪܬܐ ܬܢܝܬܘܢ ܠܢ. ܠܒܐ ܕܢܘܪܐ، ܥܘܡܩܐ ܕܥܘܡܩܐ، ܚܘܬܐ ܕܩܝܡ ܠܦܦܐ ܕܛܘܪܐ، ܡܢ ܗܡܙܡܢ ܕܥܝܒܚ ܫܡܝܐ، ܐܬܘܪܝܐ ܚܕܬܐ ܒܪܐ ܠܗ. ܐܝܬܠܢ ܟܡܐ ܒܘܩܪ̈ܐ ܕܐܕܝܘܡ ܒܥܝܚ ܒܩܪܚ ܗܘܐ ܠܗܘܢ ܡܢܘܟܘܢ، ܒܥܝܚ ܝܕܥܚ ܒܘܫ ܙܘܕܐ ܒܣ ܕܣܝܦܘ. ܐܢ ܒܣܡܐ ܠܘܟܘܢ ܟܐ ܡܨܝܬܘܢ ܬܢܝܬܘܢ ܠܢ ܡܘ ܝܠܗ ܡܥܢܝܐ ܕܣܝܦܘ، ܚܒܪܐ ܕܣܝܦܘ ܡܐܝܟܐ ܐܬܝܐ ܝܠܗ، ܘܡܘܕܝ ܝܢܐ ܚܕܟܡܐ ܡܢ ܦܘܠܚܢ̈ܐ ܕܣܝܦܘ ܣܢܬܪ. ܚܒܪܐ ܕܣܝܦܘ ܐܬܝܐ ܝܠܗ، ܐܚܢܢ ܒܪܬܡܐ ܡܥܪܒܝܐ ܡܦܠܘܚܚ ܐܬܝ ܘܣܝܦܘ ܐܥܠܢ، ܝܥܢܝ ܣܝܦܐ ܐܬܐ ܠܗ ܥܠܢ. ܣܝܦܘ ܝܠܗ ܣܝܦܐ، ܘܡܦܠܘܚܚ ܩܐ ܕܗܘ ܓܘܢܚܐ ܕܩܛܘܠ ܥܡܐ ܐܬܝܐ ܝܠܗ ܒܪܝܫܢ 1914 ܗܠ 1918. ܩܡ ܫܩܠܝ ܠܗܘܢ ܘܪ̈ܝܕܢ ܡܢ ܬܡܐ، ܗܠ ܡܨܐ ܠܢ ܝܕܥܚ ܓܢܢ ܡܘܕܝ ܝܘܚ ܡܘ ܠܐ ܝܘܚ، ܫܩܠܬܐ ܝܠܗ ܡܢܢ 50 ܫܢ̈ܐ. ܩܕ ܡܕܥ ܡܢܕܝ ܩܕܡܝܐ ܩܐ ܐܘܡܬܐ ܐܬܘܪܝܬܐ ܩܕ ܡܘ ܒܪܝܐ ܝܠܗ ܒܪܝܫܐ، ܡܕܟܪ ܩܬܐ، ܡܢܕܝ ܕܬܪܝ، ܩܕ ܡܕܥ ܩܕ ܐܚܢܢ ܐܝܬܠܢ ܗܩܘܝܬ̈ܐ ܓܘ ܕܘܢܝܐ، ܦܝܫܐ ܝܢܐ ܣܠܝܒܐ ܡܢܢ، ܓܪܓ ܦܝܫܝ ܝܗܒܐ. ܓܘ ܕܐܢܝ ܐܗܘܠܬ̈ܐ ܕܟܬܘܢ، ܩܕ ܐܕܝܘܡ ܡܠܬܢ ܝܠܗ ܦܠܛܐ ܕܐܗܐ ܚܙܘܐ ܒܚܙܝܐ ܝܬܘܢ؟ ܡܨܢ ܐܡܪܢ ܗܝ. ܐܝܢܐ ܩܛܪܐ ܝܠܗ ܩܕ ܕܐܟܝ ܡܨܚ ܥܒܕܚ ܠܗ. ܐܘܐ ܝܠܗ ܩܛܪܐ. ܟܠܢ ܗܡܘܢܚ ܒܚܘܝܕܐ، ܟܠܢ ܡܪܚ ܚܘܒܐ ܘܚܘܝܕܐ. ܐܝܢܐ ܪܒܐ ܒܨܘܪܐ ܝܢܐ ܡܢ ܕܥܒܕܐ ܝܢܐ ܩܐ ܚܘܒܐ ܘܚܘܝܕܐ. ܠܐ ܡܟ ܡܫܝܚܝ̈ܐ ܓܘ ܥܘܡܪ̈ܢܐ ܗܘܝܐ ܚܕ، ܘܠܐ ܡܟ ܐܬܘܪ̈ܝܐ ܒܚܕܐ ܐܘܡܬܐ ܗܘܝܐ ܚܕ. ܣܗܕܐ ܐܬܘܪܝܐ ܒܐܡܪܐ ܝܠܗ: ܐܚܢܢ، ܐܚܢܢ، ܐܚܢܢ ܒܬ ܩܝܡܚ ܚܕܐ ܓܗܐ ܐܚܪܬܐ. ܐܘܪܚܐ ܕܣܝܦܘ ܣܗܕܘܬܐ، ܐܘܡܬܐ ܒܚܝܕܐ. ܗܕܝܐ ܐܘܐ ܣܗܕܐ ܒܐܡܪܐ ܝܠܗ ܐܢܐ ܝܗܒܢ ܚܝܘܬܝ ܩܐ ܕܐܗܐ ܬܘܕܝܬܐ ܡܫܝܚܝܬܐ ܘܩܐ ܐܬܘܪܝܘܬܐ. ܨܦܝܝ ܐܢܝ ܥܒܝܪܐ ܝܢܐ ܗܕܟܐ ܫܢ̈ܐ ܐܘܦ ܚܕ ܣܗܕܐ ܠܐ ܩܡ ܐܬܐ ܙܝܪܬ ܩܡ ܥܒܕ ܠܗ. ܡܘ ܝܠܗ ܩܨܬ ܕܐܝܐ ܡܠܬ؟ ܡܫܝܬܐ ܝܠܗ ܒܗܣܢ؟ ܦܒܩܘܪܐ ܝܠܗ، ܒܐܡܪܐ ܝܠܗ ܐܢ ܗܕܟܐ ܝܠܗ ܡܣܠܐ، okay، ܐܢܐ ܡܝܬܢ ܘܐܢܐ ܒܩܝܡܢ ܚܕܐ ܓܗܐ ܐܚܪܬܐ، ܩܕ ܡܙܒܛܢ ܐܬܪܝ ܝܠܗ ܐܬܘܪ، ܩܕ ܫܪܪܢ ܐܘܡܬܝ ܝܠܗ ܐܬܘܪ، ܘܐܢܐ ܒܬ ܡܬܢ ܐܝܕܝ ܒܐܝܕܐ ܕܐܬܘܪܝܐ ܚܕܬܐ، ܘܒܬ ܡܬܚ ܐܢܝ ܣܛܘܢ̈ܐ ܩܕܡܝ̈ܐ ܕܐܬܘܪ ܓܘ ܐܫܘܪ. ܐܘܐ ܠܝܠܐ ܐܚܢܢ ܓܡܥ ܠܢ ܡܢ ܣܥܬ 5، 5 PM، ܗܠ 4 ܦܠܓܐ ܒܠܝܠܐ، ܡܢܢ ܝܘܚ ܗܘܐ ܟܠܢ ܡܘܝܕܠܐ video ܩܕ ܙܘܪܙܐ ܠܢ. ܐܚܢܢ ܫܘܪܫܝܐ ܝܘܚ ܗܘܐ، ܡܠܦܢܘ ܠܐ ܝܗܘܐ ܫܘܪܫܝܐ. ܐܚܢܢ break ܒܥܝܐ ܝܘܚ ܗܘܐ، ܐܘ break ܠܐ ܝܗܘܐ ܒܥܝܐ ܫܩܠ ܗܘܐ. ܡܢ ܫܪܝܬܐ ܗܠ ܦܪܩܬܐ ܓܚܟܐ ܘܚܝܠܐ ܓܘ ܩܠܗ ܒܚܙܝܐ ܝܘܚ ܗܘܐ. ܚܕ ܠܝܠܐ ܒܕ ܡܓܕ ܩܕ ܐܢܐ ܗܝܟ ܥܕܢܐ ܠܐ ܡܢܫܝܢ ܘܗܡܫܐ ܓܘ ܚܝܘܬܝ ܒܬ ܗܘܐ. ܐܘܦ ܐܢ ܐܝܬܠܢ، ܐܘܦ ܐܢ ܐܘܡܬܢ ܬܘܠܩ ܠܗ ܐܗܐ ܓܢܒܪܐ ܐܘܡܬܢܝܐ، ܐܝܢܐ ܡܢ ܛܥܘܢܬܐ ܕܚܝܘܗ ܥܡܢ ܝܠܗ ܒܪܘܢܗ ܚܒܝܒܐ ܐܢܠܝܠ ܐܗܘ. Enlil, please join us on the stage to present the one and only ܐܬܘܪܝܐ ܚܕܬܐ. Hello, everyone. Hello. Thank you. Thank you, everyone, for coming. Everything, I have really nothing to add. I appreciate what all the speakers said about my father. But on behalf of myself and my family, I would like to thank everybody for their kind words, for coming here to spend the day with us, remembering my father. And I'm always, as always, honored and humbled that I can come and say one of his favorite and one of my favorite poems in his place, ܐܬܘܪܝܐ ܚܕܬܐ. ܡܠܒܐ ܕܢܘܪܐ، ܡܥܘܡܩܐ ܕܥܘܡܩܐ، ܡܚܘܛܐ ܕܩܝܐ، ܡܠܦܦܐ ܕܛܘܪܐ، ܡܢ ܗܡܙܡܢ ܕܥܝܒܚ ܫܡܝܐ، ܐܬܘܪܝܐ ܚܕܬܐ ܒܪܐ ܠܗ. ܡܢ ܝܩܪܘܬܐ ܕܐܠܦ̈ܐ ܕܫܢ̈ܐ، ܡܟܦܢܐ ܘܨܗܘܐ ܘܣܢܝܩܘܬܐ، ܡܕܘܓܠܐ ܕܬܐܪܝܟ، ܡܢ ܬܓܪ̈ܐ ܕܢܝܫܐ ܘܐܘܡܬܐ، ܐܕܝܘܡ ܦܪܩ ܠܗ. ܩܐ ܣܠܒܢ̈ܐ ܕܚܩܘܝܬ̈ܐ، ܩܐ ܙܠܡܢ̈ܐ ܕܟܠ ܐܡܘܬ̈ܐ، ܫܠܡܗ ܝܠܗ ܓܘܠܐ ܘܒܘܡܒܐ. ܩܐ ܣܪܘܢ̈ܐ ܙܘܕܐ ܐܝܬ ܠܗ. ܐܢ ܒܘܩܪܘܟ ܒܢܝ̈ ܐܝܟܐ ܝܘܬ، ܡܢ ܕܢܦܬܐ ܕܐܝܕܝ ܐܡܪ، ܒܬ ܓܘܘܒ ܠܘܟ ܒܫܪܝܪܘܬܐ، ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ̈ ܕܫܬܐ ܘܠܐ ܒܢܝ̈ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܘܒܙܝܠܐ ܝܘܢ، ܘܒܩܠܐ ܪܡܐ ܒܬ ܐܡܪ ܩܬܘܟ ܐܚܟܝ ܝܘܢ ܐܬܘܪܝܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܡܐܬ، ܗܝܟ ܠܐ ܬܚܡܢ. ܕܟܕܒܪ ܡܢܗ ܒܬ ܐܬܐ ܓܘܢܩܐ، ܒܛܥܢܝ ܟܟܐ ܘܒܬ ܐܡܪܝ ܫܪܪܐ، ܠܒܗ ܒܐܝܕܗ، ܘܟܬܒܐ ܡܢܗ ܒܚܕܪܐ ܝܠܗ ܘܡܟܪܘܙܐ ܝܠܗ ܒܥܕܬܐ ܕܐܬܘܪ، ܒܟܝܢ ܐܬܘܪ، ܒܚܝܠܐ ܘܕܡܐ ܒܫܡܐ ܕܐܫܘܪ ܒܐܡܪܐ ܝܠܗ: ܐܢܐ ܒܪܝܢ ܡܢ ܩܕܡ ܒܪܝܐ ܠܐܝܐ ܐܪܥܐ ܘܐܗܐ ܫܡܫܐ. ܐܢܐ ܝܘܢ ܡܢ ܩܕܡ ܙܒܢܐ، ܠܝܬ ܠܝ ܡܘܬܐ، ܠܝܬ ܠܝ ܪܡܫܐ. ܐܢܐ ܝܘܢ ܟܘܟܒܐ ܕܐܬܘܪ ܓܘ ܒܝܬ ܢܗܪܝܢ ܒܠܒܘܨܐ ܝܘܢ. ܐܢܐ ܝܘܢ ܐܠܗܐ ܐܫܘܪ، ܓܓܠܐ ܕܕܪ̈ܐ ܡܚܕܘܪܐ ܝܘܢ. ܐܢܐ ܝܘܢ ܫܪܓܐ ܕܒܗܪܐ ܠܥܠܡܐ ܕܬܒܝܠ ܡܢܗܘܪܐ ܝܘܢ. ܡܓܕ ܐܕܝܘܡ ܐܢܐ ܠܝܬܢ، ܢܝܚܐ ܒܢܝܚܐ ܒܬܠܩܐ ܝܘܢ. ܠܐ ܘܐܠܦܝܐ ܕܠܐ، ܐܬܘܪ ܒܩܝܡܐ ܘܙܒܢܐ ܒܫܬܩ، ܐܬܘܪ ܒܩܝܡܐ ܘܬܐܪܝܟ ܒܣܓܕ، ܐܬܘܪ ܒܩܝܡܐ ܘܒܘܪܓܐ ܒܝܣܩ، ܐܬܘܪ ܒܩܝܡܐ ܘܗܝܟ ܠܐ ܢܦܠܐ. Thank you very much. Thank you. Thank you. I'm really speechless. Words cannot describe the emotions that I feel right now, and I'm sure everyone agrees. Dear Aho family, thank you for giving us the opportunity to celebrate Malfono's legacy. He will forever live in our hearts. I hope we will be able to fulfill his dream, which is Assyria will rise in 2050. ܐܕܝܐ ܒܛܠܒܐ ܝܘܚ ܡܢ ܟܠ ܕܐܝܬܠܗ ܬܚܡܢܝܬ̈ܐ ܘܬܚܪ̈ܢܐ ܩܕ ܡܢ ܡܠܦܢܘ ܐܝܬ ܗܘܐ ܠܗܘܢ، ܐܬܝ ܠܐܟܐ ܒܥܝܐ ܝܢܐ ܫܪܟܝ ܠܗܘܢ ܡܢ ܟܠܢ. ܐܢ ܠܐ ܒܪܢܡܐ ܕܝܢ ܦܪܝܩܬܐ ܝܠܗ، ܐܝܢܐ ܒܛܠܒܚ ܡܢܘܟܘܢ ܐܝܬܠܘܟܘܢ ܚܕܐ ܗܡܙܡܬܐ، ܟܐ ܡܨܝܬܘܢ ܦܩܕܝܬܘܢ ܘܫܪܟܝܬܘܢ. ܫܠܡܐ ܥܠܘܟܘܢ. Like father, like son. Yes, absolutely, yes. ܐܢܐ ܬܦܝܩ ܠܝ ܒܡܢܚܐ 18 ܫܢ̈ܐ ܩܕܡ ܐܕܝ، ܚܕ ܚܘܪܙܐ ܐܝܬ ܗܘܐ ܠܢ ܠܐܟܐ ܫܘܪܟܐ ܝܗܘܐ ܥܡܢ، ܠܐ ܝܕܥܢ ܗܘܐ ܠܗ ܕܝܠܝ ܐܗܐ ܦܪܨܘܦܐ ܐܝܬ ܠܗ ܥܒܕܝܬ̈ܐ ܦܘܠܝܛܝܩܝ̈ܐ، ܚܪܬܐ ܕܝܠܝ ܐܝܬ ܠܗ ܡܘܫܚܬ̈ܐ. ܚܕ ܥܕܢܐ ܐܝܬ ܗܘܐ ܠܢ ܚܘܪܙܐ ܩܬܗ ܟܕ ܫܘܪܟܐ ܝܗܘܐ ܡܢ ܝܘܣܦ ܕܝܘܣܦ، ܒܢܝ̈ ܡܬܝ ܫܪܝܪܐ ܡܘܚܒܐ، ܐܠ ܚܕ ܪܡܫܐ، ܚܕ CD، DVD ܐܝܬ ܗܘܐ ܠܢ ܡܘܝܕܐ ܠܗ. ܓܗܐ، ܒܠܟܐ ܚܡܫܐ ܐܫܬܐ ܓܗ̈ܐ ܬܦܝܩ ܠܝ ܡܢܗ. ܠܝܬ ܗܘܐ ܠܢ ܚܕ ܩܘܪܒܝܬܐ، ܐܝܢܐ ܚܕ ܕܘܣܬܘܝܬܐ ܫܘܪܐ ܠܗ، ܐܝܟܐ ܕܚܙܢ ܗܘܐ ܠܗ، ܫܙܢ ܗܘܐ، ܝܕܥܝܬ، ܟܐ ܗܡܙܡܚ ܗܘܐ، ܫܠܡܐ ܕܪܚ ܗܘܐ، ܟܐ ܒܩܪܚ ܗܘܐ. ܚܙܐ ܠܝ ܐܟܐ ܐܢܫܐ ܫܪܝܪܐ، ܪܘܚܗ ܟܘܦܬܐ. ܐܘܦ ܐܢ ܟܠܝܬܘܢ ܙܐ ܚܙܝܬܘܢ ܗܘܐ ܠܗ، ܒܝܕܥܝܬܘܢ ܗܘܐ ܐܢܫܐ ܪܘܚܗ ܟܘܦܬܐ ܝܠܗ. ܐܝܬ ܗܘܐ ܠܗ ܪ̈ܫܝܬܐ ܚܒܪ̈ܢܗ ܒܐܘܪܚܐ ܕܡܘܫܚܬܐ ܝܗܒܐ ܠܗ ܩܬܢ، ܬܪܝ ܢܘܩܙ̈ܐ ܐܝܬ ܗܘܐ ܠܗ ܗܡܫܐ ܟܐ ܬܢܝ ܗܘܐ ܠܗܘܢ. ܚܕ ܡܢܝܗܝ ܝܗܘܐ ܟܐ ܬܢܝ ܗܘܐ ܐܘܡܬܢܝܘܬܐ ܝܠܗ ܐܝܟ ܚܕ ܒܝܪܘܣ. ܐܚܢܢ ܩܕ ܟܠ ܠܐܟܐ ܝܬܘܢ ܐܕܝܘܡ، ܐܪܘܬܘܢ ܒܣܝܡ̈ܐ ܫܘܪܝܟܐ ܝܬܘܢ، ܐܗܐ ܒܝܪܘܣ ܐܝܬܢ ܓܘܘܟܘܢ. ܐܢ ܗܕܡ̈ܐ ܐܚܪ̈ܢܐ ܕܟܠܦܬܘܟܘܢ ܠܐ ܝܢܐ ܠܐܟܐ، ܐܗܐ ܒܝܪܘܣ ܐܘܡܬܢܝܘܬܐ ܓܪܓ ܡܚܝܬܘܢ ܠܗ ܓܘ ܕܐܢܝ. ܐܗܐ ܒܝܪܘܣ ܡܘ ܙܐ ܬܢܝ، ܐܕܝܐ ܓܘ ܚܕ ܟܠܦܬ ܒܚܙܝܐ ܚܕ ܐܢܫܐ ܩܪܬܐ ܡܚܝܬܘ ܠܗ، ܟܠ ܠܐ ܫܟ ܓܘ ܕܗܝ ܟܠܦܬ ܕܐܢܐ ܒܢܘܒܐ ܒܕܒܩܘ ܝܢܐ. ܐܗܐ ܚܕ ܘܓܒܘܬܐ ܝܠܗ ܩܕ ܐܗܐ ܒܝܪܘܣ ܕܐܘܡܬܢܝܘܬܐ ܐܚܢܢ ܝܗܒܚ ܠܗ ܩܐ ܗܕܡ̈ܐ ܐܚܪ̈ܢܐ ܕܦܓܪܐ، ܟܠܦܬܢ. ܢܘܩܙܐ ܕܬܪܝ ܝܠܗ ܓܘ ܕܐܗܐ ܡܫܘܚܬܐ ܕܗܝܒܝ ܝܗܒܐ ܝܠܗ ܩܬܢ ܐܬܘܪ ܒܬ ܩܝܡܐ ܓܘ ܫܢܬܐ 2050. ܚܪܬܐ ܫܘܪܝܐ ܝܗܘܐ ܚܕܟܡܐ ܐܝܟ ܕܘܒܪܘܬܐ ܓܘܗ، ܒܚܙܝܐ ܝܗܘܐ ܥܒܕܘܬܐ، ܦܣܘܥܝܬ̈ܐ ܕܒܢܝ̈ ܐܘܡܬܢ ܠܐ ܝܢܐ ܪܒܐ ܚܝܠܢ̈ܐ. ܐܝܟ ܦܝܫܠܗ ܡܘܕܟܪܬܐ، ܐܢ ܚܘܒܐ ܠܐ ܗܘܐ، ܐܢ ܚܘܝܕܐ ܠܐ ܗܘܐ، ܐܢ ܟܠ ܡܢܢ ܩܕ ܐܚܢܢ ܙܘܡܝܐ ܝܘܚ ܠܐܟܐ، ܗܝ ܘܓܒܘܬܐ ܙܥܘܪܬܐ ܓܘ ܪܫܐ ܚܙܚ ܡܘ ܝܠܗ، ܗܝ ܦܣܘܥܬܢ ܠܐ ܫܩܠܚ ܠܗ، ܗܝ ܗܝܒܝ ܠܐ ܐܬܝܐ ܠܐܝܬܘܬܐ. ܐܢܫ̈ܐ ܢܘܟܪ̈ܝܐ ܠܐ ܐܬܝ ܡܘ ܙܐ ܬܢܝ، ܐܗܐ ܥܠܡܐ ܝܠܗ ܠܚܕ ܡܙܡܐ ܝܗܒܝ ܠܗ ܩܬ ܕܝܢ. ܐܚܢܢ ܓܢܢ ܐܝܟ ܡܠܬ ܓܪܓ ܚܝܕܚ، ܓܪܓ ܕܒܩܚ ܐܝܕܐ ܕܐܘܝܕܠܐ، ܓܪܓ ܗܝ ܘܓܒܘܬܐ ܪܫܚ ܥܠܗ، ܫܩܠܚ ܠܗ ܗܝ ܘܓܒܘܬܢ، ܗܝ ܥܕܢܐ ܝܠܗ ܩܕ ܡܬܒܚ ܐܝܩܪܐ ܠܕܐܗܐ ܡܢܚܐ ܩܕ ܗܘ ܝܗܘܐ ܡܣܝܓܗ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܡܝܩܪܐ ܒܝܟܬܘܪ. ܐܝܬܢ ܚܕ ܐܢܫܐ ܐܚܪܢܐ ܩܕ ܒܥܝܐ ܝܠܗ ܫܪܟ ܥܡܢ؟ ܦܩܕ ܡܝܩܪܐ. ܡܚܠܬܐ ܫܡܝܬܐ. ܫܠܡܐ ܠܘܟܘܢ. ܒܐܝܩܪܐ ܩܕ ܐܝܬ ܠܝ ܩܐ ܟܠܦܬܐ ܕܢܝܢܘܣ ܐܗܘ، ܒܥܝܢ ܚܕܟܡܐ ܚܒܪ̈ܐ ܓܘ ܠܫܢܐ ܕܐܢܓܠܣ ܗܡܙܡ. I had the great honor of meeting Rabbi Ninos when I was first given the great honor of becoming the chairperson of AUA in Los Angeles. And it was an amazing moment for me because I'd spent the better part of two decades listening to his poetry and hearing his words. So the first time that I met him, I had a very hard time speaking to him because the only thing that I could really focus on was how hard my heart was beating in my chest because it was such an important moment for me. And then to be able to go on and to become friends with Zelge and to Rumrama and to really understand what it takes to respect such an amazing family, it's been a great gift. But what I wanted to talk about Rabbi Ninos was how selfless he was, because he didn't know me, but he saw someone that was aspiring to do things with all of his heart. And so he took the time to mentor me, and he spent hours talking to me, and he gave me a lot of direction that still benefits me, and a lot of things that I haven't even come across yet in my pursuits of nationalism. But I'm sure I will, and I look forward to crossing those bridges with his advice. And the one last thing that I want to say is that he was the head of our nation in many ways, but he was also the head of a wonderful family. And the support of a family can make a great man even greater. So I know that at home he had what must have been an amazing level of support to be able to sort of traverse the ground that he has. And so thank you guys for allowing us to experience Rabbi Ninos Aho the way that we did. Well said. Thank you. Anybody else? ܚܕ ܐܢܫܐ ܐܚܪܢܐ ܒܥܝܐ ܝܠܗ ܫܪܟ ܥܡܢ؟ Okay. ܗܘܝܬܘܢ ܒܣܝܡ̈ܐ ܡܢܕܪܫ، ܐܕܝܐ ܐܚܪܢܐ برنامج ܕܝܢ ܦܪܩ ܠܗ، ܒܗܝܒܝ ܝܘܢ ܩܕ ܐܗܐ message ܗܡܫܐ ܓܘ ܠܒܐ ܕܟܠܢ ܒܬ ܗܘܝܐ ܘܒܬ ܦܝܫܐ ܚܝܬܐ. So ܠܐ ܐܚܟܝ ܐܕ ܠܝܠܐ ܬܟܪܚ ܠܗ، ܗܡܫܐ ܬܟܪܚ ܠܗ ܘܚܒܪܢܗ ܥܒܕܚ ܠܗ. ܐܢ ܡܢܕܝܢ̈ܐ ܩܕ ܐܡܝܪܐ ܝܠܗ ܥܒܕܚ ܠܗ ܓܘ ܚܝܘܬܢ. That's the only way that we will make his soul happy. ܗܘܝܬܘܢ ܒܣܝܡ̈ܐ، ܐܝܬܠܢ ܟܝ ܘܟܝܟܐ، please ܒܣ ܡܠܘܟܘܢ ܓܢܘܟܘܢ ܗܝܪܘܢ. ܡܪܣܝ، ܗܘܝܬܘܢ ܒܣܝܡ̈ܐ ܩܬܝ. Thank you.